ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܚܙܝܢ̈ܐ ܘܦܪ̈ܓܢܢ ܥܠ ܦܬܐ ܕ The Light from the East. ܒܐܬܝܐ ܝܘܚ ܩܐܠܘܟܘܢ ܚܠܩܬܐ ܚܕܬܐ ܡܢ ܫܘܐܠ̈ܐ ܘܦܘܢܝ̈ܐ. ܥܡܢ ܝܠܗ ܐܕܝܘܡ ܝܘܡܐ ܡܫܡܫܢܐ ܝܘܣܦ ܢܘܪܘ، ܗܘ ܕܓܘܘܒ ܠܕܐܢܝ ܫܘܐܠ̈ܐ ܕܪܒܐ ܐܢܫ̈ܐ ܟܐ ܡܒܩܪܝ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ. ܒܫܝܢܐ ܠܓܢܘܟܘܢ ܐܚܘܢܐ ܪܘܓܘܢ، ܒܫܝܢܐ ܠܦܪ̈ܓܢܢ ܡܘܚܒ̈ܐ ܙܐ. ܒܣܝܡܐ. ܫܡܫܐ، ܒܘܩܪܐ ܩܕܡܝܐ ܕܥܒܪܚ ܗܪ right away ܥܒܪܚ ܠ subject، ܡܘܕܝ ܝܢܐ ܫܡܢ̈ܐ ܕܥܕܬܐ ܡܫܝܚܝܬܐ؟ ܕܠܐ ܫܟ ܐܚܘܢܐ ܐܘܓܝܢ، ܟܬܒܐ ܩܕܝܫܐ، ܐܢ ܬܦܬܫܚ ܕܩܬ ܓܘܗ، ܒܬ ܚܙܚ ܩܕ ܪܒܐ ܫܡܢ̈ܐ ܥܕܬܐ ܦܝܫܬܐ ܝܠܗ ܝܕܝܥܬܐ ܘܩܪܝܬܐ ܒܝܗ. ܩܐ ܛܘܦܣܐ، ܐܢ ܩܪܚ ܓܘ ܒܪܝܬܐ ܩܦܠܐܘܢ 35 ܓܪܓܐ ܕ15، ܒܬ ܚܙܚ ܦܝܫܬܐ ܝܠܗ ܩܪܝܬܐ ܒܝܬܐ ܕܐܠܗܐ. ܐܡܝܢ. ܕܐܟܝ ܕܩܪܝܐ ܠܗ ܝܥܩܘܒ. ܘܡܢܕܪܫ، ܐܢ ܩܪܚ ܓܘ ܐܫܥܝܐ 56 ܓܪܓܐ ܕ7، ܝܢ ܠܘܩܐ 19:46، ܒܬ ܚܙܚ ܦܝܫܐ ܝܠܗ ܝܕܝܥܬܐ ܒܝܬܐ ܕܨܠܘܬܐ. ܘܡܢܕܪܫ ܦܝܫܬܐ ܝܠܗ ܝܕܝܥܬܐ ܒܝܬܐ ܕܣܗܕ̈ܐ. ܕܐܟܝ ܕܦܝܫܐ ܝܠܗ ܒܢܝܬܐ ܥܠ ܓܪ̈ܡܝܗܝ، ܝܢ ܠܕܗܝ ܕܘܟܬܐ ܕܒܝܗ ܩܘܒܠ ܠܗܘܢ ܐܢܫ̈ܐ ܩܕܝܫ̈ܐ ܘܛܒ̈ܐ ܣܗܕܘܬܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ. ܐܡܝܢ. ܡܢܕܪܫ ܦܝܫܬܐ ܝܠܗ ܝܕܝܥܬܐ ܒܝܬܐ ܕܟܢܫܐ، ܕܓܘܗ ܟܐ ܓܡܥܝ ܡܗܘܡܢ̈ܐ ܥܡ ܐܘܕܠܐ. ܕܐܟܝ ܕܦܝܫܐ ܝܠܗ ܡܘܕܟܪܬܐ ܓܘ ܓܠܝܢܐ ܩܦܠܐܘܢ 21 ܓܪܓܐ 2، ܣܒܒ ܥܕܬܐ ܟܢܫܐ ܕܡܗܘܡܢ̈ܐ ܝܠܗ. ܠܐ ܝܠܗ ܩܢܦ̈ܐ، ܓܘܕܢ̈ܐ، ܦܢܓܪ̈ܢܐ، ܟܢܫܐ ܕܡܗܘܡܢ̈ܐ ܝܠܗ. ܡܢܕܪܫ ܦܝܫܬܐ ܝܠܗ ܝܕܝܥܬܐ ܥܕܬܐ ܕܐܠܗܐ. ܕܐܟܝ ܕܚܙܚ ܠܗ ܓܘ ܐܓܪܬܐ ܕܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ ܩܦܠܐܘܢ 32. ܘܐܝܬ ܠܗ ܪܒܐ ܫܡܢ̈ܐ. ܐܝܟ ܡܕܝܢܬܐ ܕܐܠܗܐ، ܦܘܬܩܐ ܕܚܝ̈ܐ، ܝܥܢܝ hotel، فندق، ܒܝܬ ܡܫܪܝܐ ܕܚܝ̈ܐ، ܒܘܪܓܐ ܕܦܘܪܩܢܐ. ܐܝܟ ܓܘ ܟܬܒܐ ܕܩܘܠܐ ܕܡܕܟܘܪܐ ܝܠܗ ܒܘܪܓܐ ܕܫܡܐ ܕܡܪܝܐ ܝܠܗ ܒܘܪܓܐ ܒܣܡܐ ܓܢܘܟ. ܘܒܢܕܪ ܕܫܠܡܐ، ܘܡܢܕܪܫ ܡܥܪܬܐ ܩܕܝܫܬܐ، ܡܕܝܢܬܐ ܡܘܩܘܝܬܐ، ܩܒܘܬܐ ܕܢܘܚ، ܐܡܝܢ. ܡܕܝܢܬܐ ܩܕܝܫܬܐ، ܐܘܪܫܠܡ ܫܡܝܢܝܬܐ، ܟܪܡܐ ܕܪܘܚܐ، ܡܠܟܘܬܐ ܕܫܡܝܐ، ܚܩܠܐ ܕܪܘܚܐ، ܘܒܕܘܙܘܬܐ ܐܢ ܒܪܢܫܐ ܟܡܐ ܕܩܪܐ ܓܘ ܟܬܒܐ ܩܕܝܫܐ ܒܬ ܡܫܟܚ ܪܒܐ ܫܡܢ̈ܐ ܕܥܕܬܐ ܦܝܫܬܐ ܝܠܗ ܝܕܝܥܬܐ ܒܝܗ. ܐܡܝܢ. ܓܘ ܣܦܪܐ ܕܬܫܒܚܬ ܬܫܒܚܬܐ، ܩܦܠܐܘܢ 4 ܓܪܓܐ 12، ܘܐܘܦ ܙܐ ܓܘ ܠܘܩܐ 11 ܓܪܓܐ 2، ܦܝܫܐ ܝܠܗ ܝܕܝܥܬܐ ܒܫܡܐ ܕܟܠܬܐ ܕܡܫܝܚܐ. ܘܦܓܪܐ ܕܡܫܝܚܐ. ܐܘܦ ܙܐ ܦܝܫܬܐ ܝܠܗ ܝܕܝܥܬܐ ܦܓܪܐ ܕܡܫܝܚܐ، ܣܒܒ ܡܗܘܡܢ̈ܐ ܒܗܘܝܐ ܝܢܐ ܚܕ ܦܓܪܐ ܒܡܫܝܚܐ. ܝܥܢܝ ܟܠܗ ܗܕܡ̈ܐ ܓܘ ܚܕ ܓܘܫܡܐ. ܟܠܗ ܗܕܡ̈ܐ ܓܘ ܚܕ ܓܘܫܡܐ ܕܡܫܝܚܐ. ܐܡܝܢ. ܐܗܐ ܒܚܙܚ ܠܗ ܓܘ ܐܓܪܬܐ ܩܕܡܝܬܐ ܕܫܠܝܚܐ ܩܐ ܩܘܪ̈ܢܬܝܐ ܩܦܠܐܘܢ 12 ܓܪܓܐ ܕ27. ܐܡܝܢ. ܪܒܐ ܣܘܕܢܬܐ. ܫܡܫܐ، ܡܘ ܝܠܗ ܡܥܢܝܐ ܕܥܕܬܐ ܓܘ ܦܪܡܝܬܐ ܡܫܝܚܝܬܐ؟ ܕܠܐ ܫܟ ܐܚܘܢܐ ܐܘܓܝܢ، ܓܘ ܦܪܡܝܬܢ ܐܝܟ ܡܫܝܚܝ̈ܐ، ܥܕܬܐ ܦܝܫܬܐ ܝܠܗ ܝܕܝܥܬܐ ܟܢܫܐ ܕܡܗܘܡܢ̈ܐ. ܕܐܟܝ ܕܚܙܚ ܠܗ ܓܘ ܦܪܟܣܝܣ ܩܦܠܐܘܢ 11 ܓܪܓܐ ܕ26، ܝܢ ܓܘ ܐܓܪܬܐ ܩܕܡܝܬܐ ܕܫܠܝܚܐ ܩܐ ܩܘܪ̈ܢܬܝܐ 11 ܓܪܓܐ 18، ܝܥܢܝ ܟܢܫܐ ܕܡܗܘܡܢ̈ܐ، ܝܥܢܝ ܡܪܥܝܬܐ. ܡܪܥܝܬܐ. ܦܝܫܬܐ ܝܠܗ ܝܕܝܥܬܐ ܟܢܫܐ ܕܩܠܝܪ̈ܝܩܐ، ܪ̈ܥܝܐ، ܘܐܢ ܠܐ ܫܡܥ ܐܠܝܗܝ ܡܘܪܩܐ ܥܕܬܐ. ܕܐܟܝ ܕܟܬܒܐ ܩܕܝܫܐ ܒܐܡܪܐ ܝܠܗ ܓܘ ܣܦܪܐ ܕܡܬܝ ܫܠܝܚܐ، ܩܦܠܐܘܢ 18 ܓܪܓܐ ܕ17. ܛܝܦܐ ܡܫܝܚܝܐ ܕܓܘ ܟܠܗ ܥܠܡܐ، ܥܕܬܐ ܕܐܠܗܐ ܒܢܝܐ ܠܗ ܒܕܡܗ. ܐܡܝܢ. ܚܙܚ ܠܗ ܓܘ ܦܪܟܣܝܣ ܩܦܠܐܘܢ 20 ܓܪܓܐ ܕ28. ܘܥܠ ܕܐܗܐ ܟܐܦܐ ܒܬ ܒܢܢ ܠܥܕܬܝ. ܕܐܟܝ ܕܐܡܝܪܗ ܡܪܢ ܩܐ ܫܡܥܘܢ ܟܐܦܐ. ܚܙܚ ܠܗ ܓܘ ܡܬܝ 16، ܓܪܓܐ 18. ܐܘܦ ܙܐ ܝܠܗ ܕܘܟܐ ܕܡܩܪܒܬܐ ܕܣܓܕܬܐ ܘܕܒܚܬܐ ܩܐ ܐܠܗܐ. ܚܙܚ ܠܗ ܓܘ ܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܩܐ ܬܠܡܝܕܐ ܛܝܡܬܐܘܣ ܩܕܡܝܬܐ، ܩܦܠܐܘܢ 3 ܓܪܓܐ ܕ15. ܦܝܫܬܐ ܝܠܗ ܩܪܝܬܐ ܥܕܬܐ ܕܒܝܚܬܐ ܕܥܠ ܐܪܥܐ، ܣܒܒ ܟܢܫܐ ܕܡܗܘܡܢ̈ܐ ܒܕܐܝܡܘܬܐ ܓܘ ܚܕ ܩܪܒܐ ܝܢܐ، ܦܠܫܐ ܝܢܐ ܥܡ ܚܝܠܘ̈ܬܐ ܕܣܛܢܐ، ܟܡܐ ܕܒܚܝܐ ܝܢܐ ܥܠ ܐܪܥܐ. ܘܐܗܐ ܚܙܚ ܠܗ ܓܘ ܐܦܣܝ̈ܐ ܩܦܠܐܘܢ 6 ܓܪܓܐ 12. ܥܕܬܐ ܓܠܒܢܬܐ، ܦܝܫܬܐ ܝܠܗ ܩܪܝܬܐ ܥܕܬܐ ܓܠܒܢܬܐ، ܕܝܠܗ ܟܢܫܐ ܕܡܗܘܡܢ̈ܐ ܩܕܝܫ̈ܐ، ܐܢܝ ܕܡܫܘܢܝ ܠܗܘܢ ܡܢ ܕܐܗܐ ܥܠܡܐ، ܡܢ ܒܬܪ ܕܓܠܒ ܠܗܘܢ ܥܠ ܚܛܝܬܐ ܘܥܠ ܣܛܢܐ. ܘܐܗܐ ܚܙܚ ܠܗ ܓܘ ܥܒܪ̈ܝܐ ܩܦܠܐܘܢ 12 ܓܪܓܐ ܕ22 ܗܠ 23. ܐܡܝܢ. ܫܡܫܐ، ܡܘܕܝ ܝܢܐ ܢܝܫܢܩ̈ܐ ܕܥܕܬܐ ܡܫܝܚܝܬܐ؟ ܕܐܟܝ ܦܪܫܚ ܠܗ ܥܕܬܐ ܡܫܝܚܝܬܐ ܡܢ ܥܕܬܐ ܠܐ ܡܫܝܚܝܬܐ؟ ܪܒܐ ܓܢܣ ܒܘܩܪܐ ܝܠܗ ܡܘܚܒ̈ܝ، ܣܒܒ ܐܕܝܘܡ ܝܘܡܐ ܐܚܘܢܐ ܐܘܓܢ، ܪܒܐ ܐܝܡܢ ܕܚܫܐ ܝܢܐ، ܠܐ ܡܨܢ ܩܪܢ ܠܗܘܢ ܐܢܝ ܕܠܐ ܝܢܐ ܫܠܝܚܝܬܐ ܥܕܬ̈ܐ. ܐܝܢܐ ܡܨܢ ܐܡܪܢ ܪܒܐ ܐܝܡܢ ܕܚܫܐ ܝܢܐ ܠܕܘܟܢ̈ܐ ܕܓܡܥܝܬ̈ܐ ܒܫܡܐ ܕܥܕܬܐ، ܒܩܪܝܐ ܝܢܐ ܩܐ ܓܢܝܗܝ ܥܕܬܐ، ܘܐܢܫ̈ܐ ܒܚܫܒܐ ܝܢܐ ܐܝܡܢ ܕܐܬܐ ܠܥܕܬܐ ܫܠܝܚܝܬܐ، ܝܢ ܐܙܠ ܗܝ ܕܘܟܐ ܕܒܓܡܥܐ ܝܢܐ ܚܕܟܡܐ ܦܪ̈ܨܘܦܐ، ܚܫܒܐ ܝܠܗ ܗܪ ܗܝ ܥܕܬܐ ܝܠܗ. ܣܒܒ ܩܡܘ؟ ܣܒܒ ܠܐ ܝܠܗ ܦܪܡܐ ܡܥܢܝܐ ܕܥܕܬܐ ܡܘܕܝ ܝܠܗ. ܐܝܡܢ ܕܠܐ ܝܠܗ ܦܪܡܐ ܡܥܢܝܐ ܕܥܕܬܐ، ܕܠܐ ܫܟ ܠܐ ܝܠܗ ܦܪܫܐ ܡܢ ܥܕܬܐ ܫܠܝܚܝܬܐ ܘܡܢ ܚܕ ܕܘܟܐ ܕܓܘܗ ܒܓܡܥܐ ܝܢܐ ܚܕ ܫܘܬܦܘܬܐ، ܚܕ organization ܡܨܚ ܠܐ ܫܟ. ܢܝܫܢܩ̈ܐ ܕܥܕܬܐ ܦܝܫ ܠܗܘܢ ܡܫܘܪܪܐ ܒܫܢܬܐ ܕ325 ܓܘ ܟܢܘܫܝܐ ܕܢܝܩܝܐ ܡܕܝܢܬܐ ܕܒܝܬܘܢܝܐ، ܒܙܒܢܐ ܕܩܘܣܛܢܛܝܢܘܣ ܡܠܟܐ. ܘܐܢܝ ܝܢܐ ܢܝܫܢܩ̈ܐ ܕܥܕܬܐ. ܚܕܐ ܥܕܬܐ، ܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܩܐ ܛܘܦܣܐ ܐܬܚ ܚܕܐ ܥܕܬܐ. ܡܘܕܝ ܝܠܗ ܚܕܐ ܥܕܬܐ؟ ܒܗܝ ܕܝܠܗ ܓܘ ܚܕܐ ܗܝܡܢܘܬܐ ܫܪܝܪܬܐ ܘܝܘܠܦܢܐ ܫܪܝܪܐ. ܕܐܟܝ ܕܡܕܘܥܐ ܝܠܗ ܝܘܚܢܢ ܓܘ ܩܦܠܐܘܢ 10 ܓܪܓܐ ܕ16. ܘܗܪ ܗܕܟ ܗܝ ܚܕܐ ܥܕܬܐ ܝܠܗ ܚܕܐ ܓܘ ܢܝܫܐ ܕܦܘܪܩܢܐ ܘܚܘܝܕܐ ܕܡܗܘܡܢ̈ܐ، ܓܘ ܚܕ ܦܓܪܐ ܕܡܫܝܚܐ. ܘܚܕܐ ܝܠܗ، ܣܒܒ ܡܫܝܚܐ ܕܗܕܝܪܐ ܝܠܗ ܓܘܗ ܝܠܗ ܚܕ، ܘܠܐ ܝܠܗ ܦܘܠܝܐ ܠܪܒܐ. ܘܟܠܝܗܝ ܐܢܝ ܕܣܒܪܝܗܝ ܒܡܫܝܚܐ ܝܠܗ، ܝܢܐ ܚܕ ܛܝܦܐ ܘܚܕܐ ܥܕܬܐ، ܐܦܢ ܒܚܝܐ ܝܢܐ ܠܐܪܒܥܐ ܩܘܢܓܝܬ̈ܐ ܕܒܪܝܬܐ. ܡܢܕܪܫ ܦܝܫܬܐ ܝܠܗ ܝܕܝܥܬܐ ܩܕܝܫܬܐ، ܣܒܒ ܡܫܝܚܐ ܡܩܘܕܫܐ ܠܗ ܒܓܢܗ، ܡܩܘܕܫܐ ܠܗ ܒܕܡܗ. ܘܐܗܐ ܚܙܚ ܠܗ ܓܘ ܐܦܣܝ̈ܐ ܩܦܠܐܘܢ 5 ܓܪܓܐ ܕ25 ܗܠ 27. ܘܝܠܗ ܦܓܪܐ ܕܡܫܝܚܐ. ܘܟܢܫܐ ܕܡܗܘܡܢ̈ܐ ܦܝܫܐ ܝܢܐ ܡܩܘܕܫܐ ܒܕܡܐ ܕܡܫܝܚܐ. ܘܐܗܐ ܚܙܚ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 6 ܓܪܓܐ ܕ11. ܘܪܙܘ ܘܝܘܠܦܢܘ ܘܛܟܣܘ ܟܐ ܡܩܕܫܝ ܩܐ ܡܗܘܡܢ̈ܐ. ܘܐܗܐ ܚܙܚ ܠܗ ܓܘ ܝܥܩܘܒ ܩܦܠܐܘܢ 5 ܓܪܓܐ ܕ14. ܦܝܫܬܐ ܝܠܗ ܝܕܝܥܬܐ ܒܫܡܐ ܘܫܠܝܚܝܬܐ. ܒܗܝ ܕܩܘܒܠ ܠܗ ܠܗܝܡܢܘܬܗ ܡܢ ܡܪܢ ܘܡܢ ܫܠܝܚ̈ܐ ܕܡܪܢ. ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܪܝܫܐܝܬ ܫܠܝܚܝܬܐ ܝܠܗ. ܣܒܒ ܗܝܡܢܘܬܗ ܒܢܝܬܐ ܝܠܗ ܥܠ ܗܝܡܢܘܬܐ ܕܫܠܝܚ̈ܐ، ܘܛܟܣܗ ܒܢܝܐ ܝܢܐ ܥܠ ܗܝܡܢܘܬܐ ܕܡܪܝ ܬܐܘܡܐ ܘܡܪܝ ܡܪܝ ܘܡܪܝ ܐܕܝ ܡܬܠܡܕܢ̈ܐ ܕܡܕܢܚܐ. ܦܝܫܬܐ ܝܠܗ ܝܕܝܥܬܐ ܒܫܡܐ ܐܚܪܝܐ ܩܬܘܠܝܩܝ. ܠܐܟܐ ܐܚܘܢܐ ܐܘܓܝܢ، ܒܥܝܢ ܡܕܥܝܢ ܒܟܪܝܘܬܐ ܩܐ ܒܢܘܢ̈ܐ ܕܥܕܬܐ، ܩܐ ܟܠܗ ܫܡܥܢ̈ܐ، ܟܐ ܚܫܒܝ ܚܒܪܐ ܕܩܬܘܠܝܩܝ ܝܠܗ ܫܘܡܗܐ ܕܚܕܐ ܥܕܬܐ. ܥܕܬܐ ܕܪܘܡ ܕܩܪܝ. ܥܕܬܐ ܕܪܘܡ ܩܪܝ ܠܗ ܥܕܬܐ ܩܬܘܠܝܩܝܬܐ. ܡܘܚܒ̈ܝ، ܚܒܪܐ ܕܩܬܘܠܝܩܝ ܝܥܢܝ ܓܘܢܐܝܬ. ܝܥܢܝ عام، ܝܥܢܝ universe. Universe. ܝܥܢܝ ܒܚܒܫܐ ܡܢ ܟܠܗ ܛܝܦ̈ܐ ܕܥܠ ܦܬܐ ܕܐܪܥܐ. ܒܘܬ ܕܐܗܐ ܦܝܫܬܐ ܝܠܗ ܝܕܝܥܬܐ ܥܕܬܐ ܩܬܘܠܝܩܝ. ܠܐ ܝܠܗ ܡܥܢܝܘܗ ܩܕ ܚܕܐ ܥܕܬܐ ܝܠܗ ܦܪܝܫܬܐ ܡܢ ܥܕܬ̈ܐ ܐܚܪ̈ܢܐ ܐܝܬ ܠܗ ܫܡܐ ܩܬܘܠܝܩܝܐ. So ܐܗܐ ܝܠܗ ܡܥܢܝܐ ܕܩܬܘܠܝܩܝ. ܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܝܕܝܥܬܐ ܒܕܐܗܐ ܫܡܐ ܩܬܘܠܝܩܝ، ܣܒܒ ܒܚܒܫܐ ܝܗܘܐ ܓܘܗ ܡܢ ܗܢܕܘܝ̈ܐ، ܟܝܢܝ̈ܐ، ܐܦܓܢܣܬܢܝ̈ܐ، ܡܢ ܐܘܪܘܣܢܝ̈ܐ، ܚܒܝܫܐ ܝܗܘܐ ܓܘܗ ܟܠܗ ܛܝܦ̈ܐ ܕܥܠ ܦܬܐ ܕܐܪܥܐ. ܒܘܬ ܕܐܗܐ ܦܝܫܬܐ ܝܗܘܐ ܝܕܝܥܬܐ ܩܬܘܠܝܩܝ. ܘܐܗܐ ܒܚܙܚ ܠܗ ܓܘ ܠܘܩܐ ܩܦܠܐܘܢ 24، ܓܪܓܐ ܕ47. ܘܝܘܠܦܢܗ ܡܠܝܢܐ ܝܠܗ ܩܐ ܟܠܗ ܒܪܢܫܘܬܐ، ܘܟܐ ܓܫܩܐ ܒܪܒܪܘܬܐ ܥܠ ܟܠ ܚܕ ܒܪܘܢܐ ܡܗܘܡܢܐ. ܐܡܝܢ. ܘܐܗܐ ܒܚܙܚ ܠܗ ܓܘ ܓܠܛܝ̈ܐ ܩܦܠܐܘܢ 3، ܓܪܓܐ ܕ28. ܐܡܝܢ، ܐܡܝܢ. ܫܡܫܐ، so ܒܚܙܝܐ ܝܘܚ ܐܕܝܘܡ ܚܕܟܡܐ ܒܐܡܪܐ ܝܢܐ، ܐܝܓܗ ܥܕܬܐ ܡܘܕܝ ܝܠܗ؟ ܥܕܬܐ ܠܐ ܝܠܗ ܐܠܐ ܓܪܓ ܗܘܝܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܪܓ ܐܬܝܢ ܓܘܗ ܝܢ ܐܬܝܢ ܓܘܗ. ܥܕܬܐ ܐܝܓܗ ܕܐܢܐ ܓܡܥܢ ܡܢ ܚܕ ܐܢܐ ܗܘܝܠܗ ܥܕܬܐ ܬܡܐ. ܘܐܗܐ ܝܘܠܦܢܐ ܠܐ ܝܠܗ ܟܬܒܐ ܩܕܝܫܐ. ܠܐ. ܡܪܢ ܐܡܝܪܗ ܐܢ ܓܡܥܝ ܬܪܝ ܝܢ ܬܠܬܐ ܒܫܡܝ، ܗܡܙܘܡܐ ܝܠܗ ܥܠ ܚܝܘܬܘܟ ܐܢܬ، ܡܢ ܚܒܪ̈ܘܬܘܟ، ܡܢ ܒܢܝ̈ ܒܝܬܘܟ. ܘܬܫܒܚܬ ܘܚܩܪܬ، ܐܝܢܐ ܐܝܓܗ ܕܐܢܬ ܣܓܕܬ ܠܗ، ܓܫܩܚ ܠܦܪܟܣܝܣ ܕܫܠܝܚ̈ܐ ܕܐܟܝ ܝܗܘܐ ܒܓܡܥܝܐ. ܗܠ ܐܢܝ ܕܩܘܒܠ ܗܘܐ ܠܗܘܢ ܡܫܝܚܝܘܬܐ، ܟܠ ܚܕ ܡܢܝܗܝ ܫܩܠ ܠܗ ܓܢܗ ܚܫ ܠܗ ܒܝܬܐ ܘܐܚܪܢܐ ܬܝܒ ܠܗ ܟܠ ܚܕ ܓܘ ܒܝܬܗ، ܗܘ ܚܕ ܡܠܘܦܐ ܩܐ ܕܗܘ ܐܚܪܢܐ ܘܐܢܝ ܚܕ ܒܙܡܪܐ ܩܐ ܕܗܘ ܐܚܪܢܐ. ܝܥܢܝ ܒܚܙܝܐ ܝܘܚ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 2 ܒܐܡܪܐ ܝܠܗ ܓܡܥܝ ܗܘܘ ܘܗܘܝ ܗܘܘ ܙܒܛ ܥܠ ܫܠܝܚ̈ܐ ܘܥܠ ܡܠܦܢܘܬܐ ܕܫܠܝܚ̈ܐ ܘܥܠ ܩܘܪܒܢܐ ܩܕܝܫܐ ܘܚܝܘܬܐ ܕܫܪܝܟܘܬܐ ܘܗܝܟ ܚܕ ܠܐ ܚܫܒ ܗܘܐ ܠܗ ܓܢܗ ܕܡܢܕܝ ܕܐܝܬ ܠܗ ܕܝܗ، ܐܠܐ ܟܠܗ ܝܗܘܐ ܫܪܝܟܐ ܓܘ ܚܕ. ܓܡܥܝ ܗܘܘ ܐܝܟ ܕܓܡܥ ܠܗܘܢ 120 ܓܢܬ̈ܐ ܓܘ ܥܠܝܬܐ. ܐܝܟ ܕܓܡܥ ܠܗܘܢ ܚܪܬܐ ܫܠܝܚ̈ܐ ܒܓܢܗ ܓܘ ܥܠܝܬܐ ܝܘܡܐ ܕܦܢܛܩܘܣܛܐ. ܐܝܐ ܡܚܙܘܝܐ ܝܢܐ ܚܝܘܬܐ ܕܡܫܝܚܝܘܬܐ ܐܝܬ ܗܘܐ ܠܗ ܚܕ system ܓܘܓܐ ܓܘܗ، ܚܕ ܛܟܣܐ ܕܡܪܢ ܡܪܝܐ ܐܠܗܐ ܝܠܗ ܫܬܐܣܢܐ، ܝܠܗ ܪܝܙܢܝܐ. ܠܐ ܝܠܗ ܟܠ ܐܬܐ ܦܬܚ ܩܐ ܚܕ ܒܝܬܐ ܩܪܝ ܠܗ ܓܢܗ ܥܕܬܐ. ܒܢܝܐ ܝܠܗ ܠܗܝܟ ܡܢܕܝ، ܠܡܘܕܝ ܕܒܢܝܐ؟ ܠܡܠܦܢܘܬܐ ܕܫܠܝܚ̈ܐ، ܝܢ ܠܡܠܦܢܘܬܐ ܕܐܒܗ̈ܬܐ؟ ܒܐܡܪܐ ܝܢܐ ܐܢܐ ܩܡܘ ܓܪܓ ܐܬܝܢ ܟܣ ܫܠܝܚ̈ܐ، ܩܡܘ ܓܪܓ ܐܙܠܢ ܟܣ ܐܒܗ̈ܬܐ؟ ܐܢܐ ܝ ܐܙܠܢ ܟܬܒܐ ܩܕܝܫܐ. ܕܐܡܪܝ ܩܐ ܕܗܘ ܦܪܨܘܦܐ ܩܐ ܟܬܒܐ ܩܕܝܫܐ، ܐܘܦ ܐܚܢܢ ܝܐܙܠܚ ܩܕܡܝܬܐ ܠܟܬܒܐ ܩܕܝܫܐ، ܒܣ ܐܝܓܗ ܓܪܓ ܡܢ ܟܬܒܐ ܩܕܝܫܐ ܠܐ ܡܦܪܡܘܝܐ، ܠܐ ܐܬܘܢ ܦܫܩܢ ܐܢܐ ܡܢ ܡܘܚܐ ܕܓܢܝ. ܓܪܓ ܚܙܢ ܐܒܗ̈ܬܝ ܐܢܝ ܕܝܗܘܘ ܕܪܐ ܕܬܪܝ ܘܬܠܬܐ ܘܐܪܒܥܐ، ܐܢܝ ܕܝܗܘܘ successor of successor، ܬܠܡܝ̈ܕܐ ܕܬܠܡܝ̈ܕܐ، ܡܘ ܝܢܐ ܦܫܘܩܐ. ܕܠܐ ܚܪܬܐ ܡܢ ܗܕܟܐ، ܡܢ ܣܒܒ ܕܐܝܐ، ܢܦܠܗ ܚܙܚ ܐܝܬ ܗܘܐ ܪܒܐ ܢܦܠܗ ܓܘ ܗܪܛܝܩܘܝܬ̈ܐ. Heresies ܕܐܕܝܘܡ ܝܘܡܐ ܒܚܙܚ ܐܚܟܝ ܓܘ ܐܡܪܝܟܐ ܐܝܬ ܠܢ 2000 denomination، ܥܕܬ̈ܐ ܕܝܢܐ ܣܓܠܐ ܓܘ ܚܘܟܡܐ. ܕܐܝ ܡܢ ܗܕܟܐ ܪܝܙܐ، ܥܕܬܐ ܝܠܗ ܪܝܙܐ، ܝܠܗ system ܕܡܪܢ ܩܡ ܫܬܐܣܐ ܓܘܓܐ ܒܝܗ. ܙܐ ܐܚܘܢܐ ܐܘܓܝܢ، ܗܝܓܗ ܒܥܕܢܐ ܕܫܠܝܚ̈ܐ ܩܡܘ ܗܘܝ ܗܘܘ ܓܡܥܝܬ̈ܐ ܓܘ ܒܬܘܬ̈ܐ، ܝܢ ܒܕܘܟܢ̈ܐ؟ ܣܒܒ ܐܗܘܠ ܒܛܠܒܐ ܝܗܘܐ ܡܢ ܣܒܒ ܪܕܘܦܝܐ. ܡܢ ܣܒܒ ܝܗܘܕܝ̈ܐ، ܪ̈ܗܘܡܝܐ، ܝܘܢܝ̈ܐ ܢܦܝܠܐ ܝܗܘܘ ܒܬܪ ܕܐܢܝ ܩܒܘܠܐ ܝܗܘܘ ܠܫܡܐ ܕܡܫܝܚܐ، ܒܘܬ ܕܐܗܐ ܥܒܕܝ ܗܘܘ ܓܡܥܝܬ̈ܐ ܥܡ ܐܘܕܠܐ. ܐܝܢܐ ܐܢ ܕܥܪܚ ܠܒܬܪܐ ܡܢ ܩܕܡ ܡܫܝܚܐ، ܡܘܕܝ ܦܩܝܕ ܠܗ ܐܠܗܐ ܩܐ ܡܠܟܐ ܫܠܝܡܘܢ؟ ܐܡܝܪܗ ܒܢܝ ܠܝ ܒܝܬܐ. ܘܡܠܟܐ ܕܘܝܕ ܒܐܡܪܐ ܝܠܗ، ܚܕܝ ܠܝ ܕܝܡܪܝ ܗܘܘ ܠܝ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ. ܡܨܝ ܗܘܐ ܡܠܟܐ ܕܘܝܕ ܐܬܐ ܗܘܐ ܓܘ ܒܝܬܐ ܡܨܠܝ ܗܘܐ. ܐܝܢܐ ܐܝܡܢ ܕܐܝܬ ܗܘܐ ܒܝܬܐ، ܗܝܟܠܐ، ܥܘܡܪܐ ܒܥܕܢܗ، ܒܐܡܪܐ ܚܕܝ ܠܝ ܕܝܡܪܝ ܗܘܘ ܠܝ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ. ܡܪܝܐ ܐܠܗܐ ܐܡܝܪܗ ܩܐ، ܠܗܡܙܡܢ ܠܘܟ ܫܡܫܐ ܡܙܝܕܚ، ܡܪܝܐ ܐܠܗܐ ܐܡܝܪܗ ܩܐ ܫܠܝܡܘܢ ܐܝܓܗ ܕܨܘܠܐ ܠܗ، ܐܡܝܪܗ ܥܝܢܝ ܘܢܬܝ ܒܬ ܗܘܝ ܓܘ ܕܗܘ ܗܝܟܠܐ ܕܫܡܥܢ ܗܘ ܡܛܠܒܐ. ܣܒܒ ܗܘ ܗܝܟܠܐ ܕܩܡ ܒܢܝ ܐܘܦ ܓܘ ܕܐܢܝ ܦܝܫ ܠܗ ܡܩܘܕܫܐ، ܣܒܒ ܗܕܘܪ ܐܝܓܗ ܕܡܪܝܐ ܐܠܗܐ ܒܗܕܪܐ ܝܠܗ ܚܠܦܬܐ. ܟܡܐ ܒܘܫ ܪܒܐ ܐܕܝܘܡ ܝܘܡܐ ܓܘ ܥܕܬܢ، ܪܘܚܐ ܕܩܘܕܫܐ ܒܨܠܝܐ ܝܠܗ، ܦܓܪܐ ܘܕܡܐ ܕܡܪܢ. ܟܠ ܐܪ̈ܙܐ ܕܡܥܡܘܕܝܬܐ ܦܝܫܐ ܝܢܐ ܬܘܡܡܐ، ܟܠ ܦܨܠܐ ܕܐܪ̈ܙܐ ܬܫܡܫܝܬ̈ܐ ܦܝܫܐ ܝܢܐ. ܐܝܓܗ ܕܝܠܗ ܗܡܙܡܢ ܕܡܪܝܐ ܒܐܬܝܐ ܝܠܗ ܘܫܪܝܐ ܝܠܗ ܐܝܟ ܪܙܝܘܬܐ ܕܡܪܝܐ، ܠܐ ܐܝܟ ܪܙܝܘܬܐ ܕܒܪܢܫܐ. ܬܡܐ ܡܪܢ ܗܕܝܪܐ ܝܠܗ. ܣܒܒ ܐܢܐ ܟܪܝܒܢ ܡܢ ܥܕܬܐ، ܐܙܠܢ ܦܬܚܢ ܠܝ ܚܕ ܒܝܬܐ ܥܒܕܢ ܩܐ ܓܢܝ، ܘܩܪܢ ܥܕܬܐ ܕܐܢܐ ܡܫܝܚܐ ܗܕܝܪܐ ܓܢܝ. ܡܪܝܐ ܠܐ ܗܕܪ ܓܘ ܐܢܫ̈ܐ ܕܝܢܐ ܟܪܝܒܐ ܘܦܠܝܛܐ ܘܕܪܝܫܐ ܡܢ ܥܘܡܪܐ. ܘܟܪܝܒܐ ܝܢܐ ܡܢ ܦܠܢ ܩܫܐ، ܡܢ ܦܠܢ ܐܦܣܩܘܦܐ، ܦܬܚ ܠܗ ܥܘܡܪܐ ܕܐܡܪ ܦܢܐ ܡܟܪܙܢ، ܐܢܬ ܡܢܝ ܩܡ ܫܕܪܘܟ؟ ܡܪܐ ܕܐܟܝ ܦܝܫܝ، ܕܐܟܝ ܡܟܪܙܝ، ܠܐ ܦܝܫܝ ܡܫܘܕܪܐ. ܠܐ ܦܝܫܝ ܡܫܘܕܪܐ، ܒܣܡܐ ܓܢܘܟ. ܫܡܫܐ، ܒܘܩܪܐ ܐܚܪܢܐ، ܩܡܘܕܝ ܓܪܓ ܡܫܝܚܝܐ ܐܙܠ ܥܘܡܪܐ؟ ܒܚܙܝܐ ܝܘܬ ܐܕܝܘܡ ܝܘܡܐ ܡܪܐ ܐܢܐ ܠܐ ܟܘܬ ܐܙܠܢ ܥܘܡܪܐ ܝܠܗ ܩܕܝܫܐ. ܠܐ ܝܠܗ؟ So ܕܐܟܝ ܐܚܢܢ ܓܘܘܒܚ ܠܗ ܓܘܘܒ؟ ܐܚܘܢܐ ܐܘܓܝܢ ܘܦܪ̈ܓܢܢ ܡܘܚܒ̈ܐ، ܢܝܫܐ ܩܕܡܝܐ ܡܢ ܚܫܬܐ ܠܥܘܡܪܐ ܝܠܗ ܩܐ ܡܘܕܝܬܐ ܒܚܛܝܬ̈ܐ ܘܓܢܗ̈ܬܐ. ܐܡܝܢ. ܘܩܒܠܬܐ ܕܫܒܩܬܐ. ܘܢܣܒܬܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ. ܣܒܒ ܦܓܪܐ ܘܕܡܐ ܩܕܝܫܐ ܕܡܪܢ ܠܐ ܦܝܫܝ ܡܩܘܕܫܐ ܠܒܕܪ ܡܢ ܒܝܬܐ ܕܡܪܝܐ. ܟܐ ܦܝܫܝ ܡܩܘܕܫܐ ܓܘ ܥܘܡܪܐ ܘܦܪܝܫܐܝܬ ܓܘ ܡܕܒܚܐ ܕܦܝܫܐ ܝܠܗ ܣܝܡܐ ܘܡܩܘܕܫܐ. ܬܡܐ ܥܠ ܕܗܘ ܡܕܒܚܐ ܕܐܕܝܘܡ ܝܠܗ ܩܕܘܫ ܩܘܕܫ̈ܐ، ܟܐ ܦܝܫܝ ܡܩܘܕܫܐ ܦܓܪܐ ܘܕܡܐ ܕܡܪܢ. ܩܐ ܒܣܡܬܐ ܕܓܢܐ، ܝܥܢܝ ܐܚܢܢ ܝܙܚ ܩܕ ܦܓܪܐ ܘܕܡܐ ܕܡܪܢ ܫܩܠܚ ܠܗܘܢ، ܩܐ ܒܣܡܬܐ ܕܓܢܐ ܡܢ ܡܪܥܐ ܕܚܛܝܬܐ ܐܝܢܝ ܕܟܐ ܡܬܠܩ ܠܦܓܪܐ ܘܪܘܚܐ. ܐܢ ܨܠܘܬܐ ܕܬܪܝ ܝܢ ܬܠܬܐ ܐܝܬܠܗ ܚܝܠܐ ܕܡܝܬܝܐ ܡܫܝܚܐ ܡܟܠܝܐ ܠܗ ܠܦܝܦܠܓܐ، ܒܣ ܟܡܐ ܝܠܗ ܚܝܠܐ ܕܨܠܘܬܐ ܐܢ ܦܝܫܐ ܡܘܩܪܒܬܐ ܒܟܠܗ ܟܢܫܐ ܥܡ ܗܘ ܐܦܣܩܘܦܐ ܘܟܗܢ̈ܐ ܘܫܡܫ̈ܐ ܕܬܡܐ. ܚܕ ܓܘܫܡܐ، ܚܕ ܓܢܐ، ܚܕ ܚܝܠܐ، ܐܝܟ ܟܬܒܐ ܛܠܒ، ܐܝܟ ܕܝܠܗ ܡܕܟܘܪܐ ܓܘ ܦܪܟܣܝܣ ܕܫܠܝܚ̈ܐ، ܕܝܗܘܐ ܟܠܗ ܨܠܘܝܐ ܘܫܪܘܟܐ ܒܚܕ ܓܢܐ ܘܚܕ ܪܘܚܐ. ܕܠܐ ܫܟ، ܕܠܐ ܫܟ. ܒܝܬܐ ܕܡܪܝܐ، ܝܥܢܝ ܥܘܡܪܐ ܝܠܗ ܒܝܬܐ ܕܚܕܘܬܐ. ܘܚܬܢܐ ܫܡܝܢܐ ܬܡܐ ܝܠܗ ܒܣܦܪܐ، ܡܫܝܚܐ ܒܣܦܪܢ ܝܠܗ ܕܐܙܠܚ ܠܒܝܬܗ. ܘܡܗܘܕܪܐ ܝܠܗ ܩܬܢ ܣܘܦܪܐ ܫܡܝܢܐ ܘܒܐܡܪܐ ܝܠܗ: ܫܩܘܠܘܢ ܐܟܘܠܘܢ، ܐܗܐ ܝܠܗ ܦܓܪܝ، ܘܫܩܘܠܘܢ ܫܬܝܡܘܢ، ܐܗܐ ܝܠܗ ܕܡܝ. ܒܣ ܓܪܓ ܐܙܠܚ ܠܒܝܬܗ، ܣܒܒ ܬܡܐ ܝܠܗ ܢܘܪܐ ܘܢܘܗܪܐ. ܩܡܘ ܐܢܐ ܬܪܝ ܡܢܕܝܢ̈ܐ؟ ܢܘܪܐ ܩܕ ܡܕܟܝ ܠܗܘܢ ܚܛܝܬ̈ܐ ܕܓܘܢ، ܡܩܕ ܠܗܘܢ. ܘܢܘܗܪܐ ܩܕ ܒܗܪܢ ܦܓܪܢ ܕܚܘܫܟܢܐ ܗܘܐ ܒܕܐܢܝ ܚܛܝܬ̈ܐ ܕܓܘܢ ܝܗܘܐ. ܦܠܛ ܠܢ ܒܗܪܐ ܕܚܝܚ ܒܒܗܪܐ. ܐܝܟ ܕܟܬܒܐ ܒܛܠܒܐ ܒܣ ܒܗܪܐ. ܘܓܘ ܥܘܡܪܐ ܒܬ ܡܫܟܚܚ ܝܗܒܠܬܐ ܕܠܒܐ. ܘܝܘܠܦܢܐ ܫܪܝܪܐ ܕܟܐ ܝܗܒܠ ܦܘܪܩܢܐ، ܘܡܢܗܪܬܐ ܕܪܥܝܢܐ. ܓܘ ܥܘܡܪܐ ܡܨܚ ܡܫܘܬܦܚ ܓܘ ܣܓܕܬܐ ܘܡܣܩܬܐ ܕܗܠܠܘܝܐ ܘܩܘܒܠܛܝܒܘܬܐ ܠܐܠܗܐ ܒܘܬ ܚܠܥܬ̈ܐ ܪ̈ܘܚܢܝܐ ܘܗܘܠܢܝܐ. ܝܥܢܝ ܒܘܬ ܕܐܢܝ ܚܠܥܬ̈ܐ ܕܝܗܒܠ ܠܗ ܩܐܠܢ ܩܐ ܪܘܚܐ ܘܩܐ ܦܓܪܐ. ܐܢܝ ܚܠܥܬ̈ܐ ܛܫܝܐ ܝܢܐ ܘܓܠܝܐ. ܘܩܕ ܒܢܘܢ̈ܢ ܓܪܘܣܝ ܓܘ ܥܕܬܐ ܕܐܠܗܐ، ܘܡܠܝ ܡܢ ܚܘܒܐ ܕܐܠܗܐ، ܘܦܐܫ ܙܪܝܥܐ ܓܘ ܠܒܘ̈ܬܐ ܚܘܒܐ ܘܙܕܘܥܬܐ ܕܐܠܗܐ. ܐܗܐ ܝܠܗ ܢܝܫܐ ܕܚܫܬܢ ܠܥܘܡܪܐ ܒܝܬܐ ܕܐܠܗܐ، ܣܒܒ ܩܡܘ ܩܪܝܐ ܒܝܬܐ ܕܐܠܗܐ؟ ܣܒܒ ܐܠܗܐ ܓܘܗ ܝܠܗ، ܒܣܦܪܐ ܝܠܗ ܐܚܢܢ ܕܐܙܠܚ. ܠܐ ܗܘ ܕܐܬܐ ܟܣܠܢ. ܐܚܢܢ ܕܐܙܠܚ ܟܣܠܗ. ܗܘ ܐܬܐ ܠܗ ܟܣܠܢ. ܐܝܢܐ ܒܣܦܪܐ ܝܢܐ ܗܡܫܐ ܗܘ ܚܕܪ̈ܘܢܐ ܩܘܪܒܐ ܡܢܗ. ܐܝܟ ܕܝܠܗ ܒܐܡܪܐ ܗܡܙܡܢ ܝܠܗ ܩܘܪܒܐ ܡܢܘܟ ܘܚܕܪ̈ܘܢܘܟ ܝܠܗ. ܠܐ ܫܟ. ܣܒܒ ܡܫܘܬܐܣ ܠܗ ܒܝܬܐ ܥܠ ܐܪܥܐ، ܩܪܐ ܠܗ ܫܡܗ ܥܕܬܐ ܩܡܘ؟ ܩܕ ܐܢ ܐܬܚ ܓܫܩܚ ܠܗ ܥܠܡܢܐܝܬ. ܐܝܡܢ ܕܟܠ ܦܪܨܘܦܐ ܐܬܐ ܓܘ ܒܝܬܗ، ܥܒܕ ܠܗ ܨܠܘܬܗ، ܬܫܡܫܬܗ، ܚܛܪܓܡ ܥܒܕܢܘܟ ܗܝ ܥܕܢܐ ܒܦܪܫܚ ܡܢ ܥܘܕܠܐ. ܠܐ ܝܘܚ ܒܫܡܐ ܕܡܫܝܚܐ ܒܓܡܥܝܐ. ܠܐ ܝܠܗ ܓܘܫܡܐ ܐܚܪܢܐ. ܠܐ. ܟܠ ܚܕ ܩܐ ܓܢܗ ܝܠܗ ܦܠܚܐ. ܠܐ. ܐܝܢܐ ܐܝܡܢ ܕܟܠܢ ܒܚܫܚ ܠܒܝܬܐ ܕܐܠܗܐ ܥܡ ܐܘܕܠܐ، ܡܨܠܘܝܚ، ܡܣܘܩܚ ܬܫܒܘܚܬܐ، ܒܣܓܕܚ، ܗܝ ܥܕܢܐ ܫܪܝܪܘܬܐ ܒܓܡܥܝܚ ܒܚܘܒܐ ܕܡܫܝܚܐ، ܒܗܘܝܚ ܚܕ ܦܓܪܐ ܓܘ ܡܫܝܚܐ. ܬܡܐ ܝܠܗ ܕܡܫܝܚܐ ܒܫܪܝܐ ܝܠܗ ܥܡܢ. ܘܬܡܐ ܝܠܗ ܡܫܝܚܐ ܒܬ ܫܡܥ ܠܗܘܢ ܨܠܘ̈ܬܢ ܘܒܥܘܝ̈ܬܢ ܒܬ ܩܒܠ. ܐܡܝܢ. ܫܡܫܐ ܝܘܚܢܢ ܦܘܡܐ ܕܕܗܒܐ، ܦܛܪܝܪܟܐ ܕܩܘܣܛܢܛܝܢܝܐ، ܗܘ ܕܝܠܗ John Chrysostom، ܒܐܡܪܐ ܝܠܗ ܥܕܬܐ ܝܠܗ hospital. ܝܠܗ ܒܝܬ ܒܣܡܬܐ. ܡܢ ܗܕܟܐ ܩܐ ܕܐܢܝ ܕܐܡܪܝ ܠܐ ܟܕ ܐܙܠ ܒܝܬܐ ܕܐܠܗܐ ܝܠܗ ܩܕܝܫܐ ܕܡܓܕ. ܐܚܢܢ ܠܐ ܝܘܚ ܩܕܝܫ̈ܐ، ܐܝܢܐ ܝܘܚ ܟܣ ܕܗܘ ܕܝܠܗ ܩܕܝܫܐ ܕܝܗܒ ܩܕܝܫܘܬܐ. ܐܝܢܐ ܕܐܬ ܝܗܘܐ ܓܘ ܒܝܬܐ ܒܚܫܒܐ ܕܦܝܫܐ ܕܡܩܘܕܫܐ ܘܐܬ ܝܗܘܐ ܓܘ ܒܝܬܐ، ܕܠܐ ܒܥܝܬ ܨܠܬ، ܟܬܒܐ ܩܕܝܫܐ ܠܐ ܦܬܚܬ ܠܗ، ܦܓܪܐ ܘܕܡܐ ܠܐ ܫܩܠܬ، ܘܒܫܡܐ ܝܠܗ ܚܝܘܬܘܟ ܝܘܬ ܡܫܝܚܝܐ، ܥܠܕܝ ܓܢܘܟ ܘܥܠܕܝ ܣܛܢܐ. ܐܝܢܐ ܗܘ ܕܝܠܗ ܒܐܬܝܐ ܡܐܟ ܐܢܐ ܗܝܟ ܡܪܥܢܐ، ܓܪܓ ܐܙܠܢ hospital ܩܕ ܦܝܫܢ ܒܘܣܡܐ. ܠܐ ܝܠܗ؟ ܠܐ ܝܠܗ ܐܚܟܝ ܐܗܐ hospital ܘܕܪ̈ܡܢܢܐ ܡܢ ܕܝܠܗ ܘܕܪ̈ܡܢܢܐ ܕܚܘܒܐ ܝܢܐ ܩܐ ܒܪܢܫܐ. ܩܕ ܚܝܐ ܒܪܢܫܐ. ܣܒܒ ܐܗܐ ܝܠܗ ܪܙܝܘܬܐ ܕܡܪܝܐ، ܟܠ ܐܢܫܐ ܝܕܥ ܠܗܩܘܬܐ ܘܕܥܪ ܠܟܣܗ، ܬܘܒܝ ܘܦܝܫܝ ܒܘܣܡܐ، ܗܠ ܐܝܓܗ ܕܐܬܐ ܡܪܢ ܐܬܐ ܫܩܠ ܠܗ. ܠܐ ܫܝ. ܙܐ ܐܚܘܢܐ ܐܘܓܝܢ ܐܚܢܢ ܐܡܝܪܢ ܚܫܬܐ ܠܥܘܡܪܐ ܝܠܗ ܩܕ ܒܪܢܫܐ ܫܘܬܦ ܥܡ ܥܠܢ̈ܐ، ܥܡ ܟܗܢ̈ܐ، ܥܡ ܫܡܫ̈ܐ، ܒܡܣܩܬܐ ܕܬܫܒܘܚܬܐ ܘܫܘܒܚܐ ܠܐܠܗܐ ܒܒܐ ܘܡܩܪܒܬܐ ܕܣܓܕܬܐ. ܬܡܐ ܩܕ ܩܢܐ ܩܕܝܫܘܬܐ ܡܢ ܩܕܡ ܫܩܠܬܐ ܕܦܓܪܐ ܕܡܪܢ. ܩܡܘ؟ ܣܒܒ ܓܘ ܚܘܬܡܐ ܕܪܙܐ ܟܗܢܐ ܟܐ ܐܡܪ ܩܘܕܫܐ ܠܩܕܝܫ̈ܐ. ܝܥܢܝ ܗܘ ܩܕܝܫܐ ܦܝܫܐ ܝܠܗ ܡܩܘܕܫܐ ܓܘ ܕܗܝ ܡܬܚܐ ܕܫܘܬܦܬܐ ܓܘ ܪܙܐ ܩܕܝܫܐ ܘܓܘ ܡܣܩܬܐ ܕܬܫܒܘܚܬܐ، ܦܝܫܐ ܝܠܗ ܡܩܘܕܫܐ ܩܕ ܦܐܫ ܡܘܚܫܚܐ ܠܢܣܒܐ ܠܗܘ ܦܓܪܐ ܘܕܡܐ ܕܡܪܢ. ܐܝܢܐ ܚܕ ܐܢܫܐ ܝܬܝܒܐ ܝܠܗ ܓܘ ܒܝܬܗ، ܐܚܟܝ ܐܬܐ ܩܪܐ ܟܬܒܐ ܩܕܝܫܐ، ܘܟ ܨܦܝܝ ܝܠܗ ܟܬܒܐ ܩܕܝܫܐ ܩܪܐ ܐܢܫܐ. ܐܝܢܐ ܐܚܢܢ ܗܡܙܘܡܐ ܝܘܚ ܐܝܡܢ ܕܥܕܢܐ ܕܚܠܡܬ ܝܠܗ ܒܪܢܫܐ، ܠܐ ܐܬܐ ܓܘ ܒܝܬܐ، ܐܠܐ ܐܙܠ ܠܒܝܬܐ ܕܐܠܗܐ ܡܫܘܬܦ ܥܡ ܐܚܘܢܘ̈ܬܗ ܒܡܣܩܬܐ ܕܬܫܒܘܚܬܐ، ܩܕ ܩܢܐ ܠܗ ܗܝ ܩܕܝܫܘܬܐ ܕܟܗܢܐ ܕܒܐܡܪܐ ܝܠܗ ܩܘܕܫܐ ܠܩܕܝܫ̈ܐ. ܐܡܝܢ. ܐܡܝܢ. ܫܡܫܐ، ܩܡܘܕܝ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܢ ܥܕܬܐ ܕܡܕܢܚܐ إجمالاً، ܗܡܫܐ ܟܠܗ ܚܠܡܬܗ ܘܬܫܡܫܝܬܗ ܝܗܘܐ ܒܠܗ ܠܡܕܢܚܐ؟ ܝܥܢܝ ܡܕܒܚܐ ܕܝܢ ܦܝܫܐ ܒܢܝܐ ܠܡܕܢܚܐ، ܩܡܘ ܨܠܘ̈ܬܢ ܟܠܗ ܠܡܕܢܚܐ ܝܢܐ؟ ܡܘ ܝܠܗ ܡܥܢܝܐ ܕܝܗ؟ ܪܒܐ ܓܢܣ ܒܘܩܪܐ ܝܠܗ ܐܚܘܢܐ ܐܘܓܝܢ، ܣܒܒ ܪܒܐ ܦܪ̈ܨܘܦܐ ܟܐ ܐܡܪܝ، ܐܢܐ ܦܪܝܫܐܝܬ ܫܡܝܥܐ ܝܘܢ ܡܢ ܪܒܐ ܟܐ ܐܡܪܝ، ܐܝܡܢ ܕܝܬ ܓܘ ܒܝܬܘܟ، ܓܘ ܐܘܬܚܘܟ، ܐܝܟܐ ܕܗܘܐ ܒܠܘܟ ܡܨܠܬ ܠܗ ܨܠܘܬܐ، ܐܠܗܐ ܒܬ ܫܡܥ ܠܘܟ. ܕܠܐ ܫܟ ܐܠܗܐ ܒܬ ܫܡܥ ܠܘܟ. ܐܝܢܐ ܐܝܟ ܛܟܣܐ ܘܐܝܟ ܪܝܙܐ ܕܥܕܬܐ، ܐܚܢܢ ܗܡܙܘܡܐ ܝܘܚ ܓܘ ܟܠܗ ܚܠܡܬܐ، ܩܡܘܕܝ ܒܠܐ ܗܘܐ ܠܡܕܢܚܐ؟ ܐܢ ܐܬܚ ܚܙܚ ܒܝܘܡܐ ܕܣܘܠܩܐ ܕܡܪܢ ܠܫܡܝܐ، ܐܝܡܢ ܕܣܩ ܠܗ ܡܪܢ ܠܫܡܝܐ، ܦܬܘܬܗ ܝܗܘܐ ܠܓܒܐ ܕܡܥܪܒܐ. ܘܬܠܡܝ̈ܕܗ ܟܠܝܐ ܝܗܘܐ ܒܪܩܘܒܠ ܡܪܢ، ܦܬܘܬܗ ܠܡܕܢܚܐ ܝܗܘܐ. So ܠܐܟܐ، ܥܕܢܐ ܕܣܘܠܩܐ، ܡܠܐܟ̈ܐ ܐܡܪܝ ܩܐ ܬܠܡܝ̈ܕܐ، ܐܡܝܪܗܘܢ ܕܐܟܝ ܕܚܙܐ ܠܘܟܘܢ ܕܣܩ ܠܗ، ܗܕܟܐ ܒܬ ܐܬܐ. ܝܥܢܝ ܒܬ ܐܬܐ ܒܠܐ ܡܢܕܪܫ ܒܬ ܗܘܐ ܠܡܥܪܒܐ ܡܪܢ، ܒܬ ܨܠܐ ܒܠܐ ܠܡܥܪܒܐ، ܐܚܢܢ ܒܠܢ ܒܬ ܗܘܐ ܠܡܕܢܚܐ ܩܕ ܚܙܚ ܠܗ، ܩܕ ܩܒܠܚ ܠܗ، ܩܕ ܦܪܓܚ ܒܝܗ. ܘܐܗܐ ܗܡܙܡܬܐ ܕܡܠܐܟ̈ܐ ܐܝܬܠܗ ܬܠܬܐ ܡܥܢܝ̈ܐ. ܕܐܡܝܪܗܘܢ ܗܕܟܐ ܒܬ ܐܬܐ. ܒܬ ܐܬܐ ܗܪ ܒܗܘ ܦܓܪܐ ܐܢܫܝܐ ܕܫܩܠ ܠܗ ܡܢ ܡܪܝܡ ܒܬܘܠܬܐ ܘܩܘܒܠ ܠܗ ܓܘܢܓܪܐ ܘܡܘܬܐ ܘܩܡ ܠܗ ܘܣܩ ܠܗ ܒܝܗ، ܗܪ ܒܬ ܐܬܐ ܒܕܗܘ ܦܓܪܐ. ܦܓܪܐ ܚܩܝܪܐ. ܦܓܪܐ ܚܩܝܪܐ. ܒܪ ܩܝܡܬܐ. ܒܪ ܩܝܡܬܐ. ܘܕܐܟܝ ܕܣܩ ܠܗ ܒܙܘܝܚܐ ܕܡܠܐܟ̈ܐ، ܡܢܕܪܫ ܒܬ ܐܬܐ ܒܙܘܝܚܐ ܕܡܠܐܟ̈ܐ. ܗܘ ܒܪܝܟܐ ܫܡܗ. ܘܕܐܟܝ ܕܬܠܡܝ̈ܕܐ ܩܡ ܚܙܝ ܠܗ ܒܐܣܩܐ ܘܐܢܝ ܦܪܘܓܐ ܒܠܗ ܠܡܕܢܚܐ، ܡܢܕܪܫ ܒܬ ܚܙܝ ܠܗ ܒܗܘ ܝܘܡܐ ܒܐܬܝܐ، ܐܝܢܐ ܐܢܝ ܦܪܘܓܐ ܒܝܗ ܠܡܕܢܚܐ. ܢܨܘܠܐ، ܐܢ ܓܫܩܚ ܓܘ ܟܬܒܐ ܕܥܬܝܩܬܐ، ܡܪܝܐ ܢܨܘܠܐ، ܡܪܝܐ ܐܠܗܐ ܢܨܘܠܐ ܓܢܬܐ ܒܥܕܢ ܡܢ ܡܕܢܚܐ. ܐܡܝܢ. ܘܡܘܬܒ ܠܗ ܬܡܐ ܠܐܕܡ ܕܩܡ ܓܒܠ ܠܗ. ܐܗܐ ܒܩܪܝܬܘܢ ܠܗ ܡܘܚܒ̈ܝ ܓܘ ܒܪܝܬܐ ܩܦܠܐܘܢ 2 ܓܪܓܐ 8. ܘܡܢ ܒܬܪ ܕܦܝܫ ܠܗ ܛܪܝܕܐ ܐܕܡ ܡܢ ܓܘ ܦܪܕܝܣܐ، ܘܐܝܡܢ ܕܟܐ ܬܚܪ ܗܘܐ ܠܗ، ܒܠܗ ܟܐ ܦܪܬܠ ܗܘܐ ܠܗ ܠܡܕܢܚܐ. ܒܠܗ ܟܐ ܦܪܬܠ ܗܘܐ ܠܗ ܠܒܝܬܗ ܩܕܡܝܐ، ܟܐ ܬܚܪ ܗܘܐ ܠܒܝܬܗ ܩܕܡܝܐ ܩܕ ܡܘܕܝ ܒܘܣܡܐ ܐܝܬ ܗܘܐ ܠܗ ܬܡܐ، ܘܐܕܝܘܡ ܝܘܡܐ ܓܘ ܡܘܕܝ ܓܘܢܓܪܐ ܘܟܟܚܐ ܘܕܥܬܐ ܕܩܨܐ ܦܠܚܐ ܝܠܗ. ܒܘܬ ܕܐܗܐ، ܐܚܢܢ ܒܢܘܢ̈ܐ ܕܐܕܡ ܕܦܝܫ ܠܢ ܛܪܝܕܐ ܐܘܦ ܐܚܢܢ ܥܡܐ ܥܡܗ، ܟܐ ܡܨܠܚ ܘܦܬܘܬܢ ܠܡܕܢܚܐ، ܩܕ ܛܠܒܚ ܠܡܕܝܢܬܢ ܐܒܕܝܢܝܬܐ، ܘܣܦܪܚ ܠܐܬܝܬܐ ܬܪܝܢܝܬܐ ܕܡܫܝܚܐ ܡܢ ܡܕܢܚܐ، ܕܐܟܝ ܕܡܕܘܥܢ ܝܠܗ ܡܬܝ ܓܘ ܩܦܠܐܘܢ 24 ܓܪܓܐ ܕ27. ܐܝܟ ܕܝܠܗ ܒܐܡܪܐ ܕܐܟܝ ܙܪܩ ܒܪܩܐ ܡܢ ܡܕܢܚܐ، ܓܢܗ ܠܡܪܐ. ܡܢܕܪܫ، ܐܢ ܓܫܩܚ ܓܘ ܥܕܢܐ ܕܓܘܢܓܪܐ ܘܙܩܝܦܘܬܐ ܕܡܪܢ، ܦܬܐ ܕܡܪܢ ܐܝܡܢ ܕܝܗܘܐ ܡܚܝܐ ܠܙܩܝܦܐ ܝܗܘܐ ܠܡܥܪܒܐ. ܦܬܐ ܕܡܪܢ ܥܠ ܙܩܝܦܐ ܝܗܘܐ ܠܡܥܪܒܐ. ܘܥܠܡܐ ܕܝܗܘܐ ܓܫܘܩܐ ܒܝܗ، ܓܫܘܩܐ ܝܗܘܐ ܠܡܕܢܚܐ. ܒܘܬ ܕܐܗܐ، ܓܘ ܡܕܒܚܐ ܕܝܢ ܕܥܘܡܪ̈ܢܢ ܟܐ ܡܬܒܚ ܨܠܝܒܐ. ܟܐ ܡܬܒܚ ܠܨܠܝܒܐ ܩܕ ܒܝܗ ܓܫܩܚ ܘܚܙܚ ܠܡܫܝܚܐ ܕܦܝܫ ܠܗ ܙܩܝܦܐ. ܦܝܫ ܠܗ ܙܩܝܦܐ ܒܘܬ ܚܛܪܢ، ܘܩܕ ܝܕܥܚ ܩܕ ܒܕܐܗܐ ܢܝܫܢܩܐ ܕܨܠܝܒܐ ܐܝܬܠܢ ܚܝܠܐ. ܘܡܨܚ ܩܢܚ ܓܠܝܒܘܬܐ ܥܠ ܣܛܢܐ ܘܚܝܠܘ̈ܬܗ، ܘܦܝܫܝ ܒܐܘܪܚܐ ܕܐܗܐ ܙܩܝܦܐ ܨܠܝܒܐ ܓܠܝܐ ܟܠܗ ܦܢܕ̈ܐ ܕܣܛܢܐ ܩܡܢ. ܘܒܬ ܡܢܕܪܫ ܓܘ ܙܟܪܝܐ، ܐܢ ܩܪܚ ܓܘ ܣܦܪܐ ܕܙܟܪܝܐ ܩܦܠܐܘܢ 14 ܓܪܓܐ ܕ4، ܒܐܡܪܐ ܝܠܗ: ܒܬ ܟܠܝ ܐܩܠܘ ܒܗܘ ܝܘܡܐ ܥܠ ܛܘܪܐ ܕܙܝܬܐ ܕܝܠܗ ܒܪܩܘܒܠ ܕܐܘܪܫܠܡ ܡܢ ܡܕܢܚܐ. ܘܡܢܕܪܫ ܒܡܕܢܚܐ ܒܐܡܪܐ ܝܠܗ ܓܘ ܐܫܥܝܐ ܩܦܠܐܘܢ 24 ܓܪܓܐ ܕ15، ܒܐܡܪܐ: ܡܕܢܚܐ ܡܝܩܪܘܢ ܠܡܪܝܐ ܓܘ ܓܙܪ̈ܝܬܐ ܕܝܡܐ ܠܫܡܐ ܕܡܪܝܐ ܐܠܗܐ ܕܝܣܪܝܠ. ܐܡܝܢ. ܘܡܢܕܪܫ ܓܘ ܐܫܥܝܐ 59 ܓܪܓܐ ܕ19 ܒܐܡܪܐ ܝܠܗ: ܡܢ ܙܪܩܐ ܕܫܡܫܐ ܡܢ ܐܝܩܪܐ. ܡܢ ܙܪܩܐ ܕܫܡܫܐ، ܝܥܢܝ ܡܢ ܡܕܢܚܐ، ܡܐܝܟܐ ܕܙܪܩܐ ܫܡܫܐ. ܘܡܢܕܪܫ ܓܘ ܡܠܐܟܝ ܩܦܠܐܘܢ 4 ܓܪܓܐ 2 ܒܐܡܪܐ ܝܠܗ: ܒܬ ܙܪܩ ܥܠܘܟܘܢ ܫܡܫܐ ܕܙܕܝܩܘܬܐ. ܝܥܢܝ ܒܬ ܙܪܩ ܡܢ ܡܕܢܚܐ. ܡܫܝܚܐ ܦܝܫ ܠܗ ܩܪܝܐ ܫܡܫܐ ܕܙܕܝܩܘܬܐ. ܟܠܢ ܝܕܥܚ. ܘܕܐܟܝ ܕܫܡܫܐ ܟܐ ܙܪܩ ܡܢ ܡܕܢܚܐ، ܗܕܟܐ ܐܘܦ ܐܬܝܬܐ ܕܡܫܝܚܐ ܒܬ ܗܘܝܐ ܡܢ ܡܕܢܚܐ. ܟܘܟܒܐ ܕܡܫܚܕܬܐ ܕܡܘܠܕܐ ܡܥܓܒܢܐ ܦܝܫ ܠܗ ܚܙܝܐ ܓܘ ܡܕܢܚܐ. ܩܪܚ ܠܗ ܓܘ ܡܬܝ 2 ܓܪܓܐ 2. ܘܒܪܘܢܐ ܕܐܢܫܐ، ܒܐܡܪܐ ܝܠܗ، ܒܪܘܢܐ ܕܐܢܫܐ ܒܬ ܐܬܐ ܡܢ ܡܕܢܚܐ. ܘܐܗܐ ܒܩܪܚ ܠܗ ܓܘ ܡܬܝ 24 ܓܪܓܐ ܕ27. ܓܘ ܟܬܒܐ ܕܝܣܩܠܝܘܢ، ܐܝܢܝ ܕܝܠܗ ܡܠܦܢܘܬܐ ܕܫܠܝܚ̈ܐ، ܩܕ ܐܢܝ ܫܠܝܚ̈ܐ ܡܢ ܒܬܪ ܣܘܠܩܐ ܕܡܪܢ ܓܡܝܥ ܠܗܘܢ، ܡܘܬܒ ܠܗܘܢ ܝܘܠܦܢܐ، ܡܘܬܒ ܠܗܘܢ ܩܢܘܢ̈ܐ، ܦܝܫܐ ܝܠܗ ܝܕܝܥܐ ܒܠܫܢܐ ܝܘܢܝܐ ܕܝܣܩܠܝܘܢ، ܝܥܢܝ ܡܠܦܢܘܬܐ ܕܫܠܝܚ̈ܐ. ܒܐܡܪܐ ܝܢܐ ܫܠܝܚ̈ܐ: ܓܪܓ ܡܨܠܝܬܘܢ ܘܦܬܘܬܘܟܘܢ ܠܡܕܢܚܐ. ܣܒܒ ܟܬܝܒܬܐ ܝܠܗ: ܗܠ ܫܘܒܚܐ ܠܐܠܗܐ ܝܬܒܢܐ ܕܫܡܝ ܫܡܝܐ ܡܢ ܡܕܢܚܐ. ܐܘܦ ܙܐ ܩܪܚ ܠܗ ܓܘ ܡܙܡܘܪܐ ܕ68. ܐܡܝܢ. ܪܒܐ ܫܦܝܪܬܐ ܫܡܫܐ. ܚܕ ܡܗܪܐ ܥܠ ܟܬܒܐ ܕܝܣܩܠܝܘܢ ܝܠܗ ܡܠܦܢܘܬܐ ܕܫܠܝܚ̈ܐ. ܐܘܢ ܟܬܒܐ ܕܕܐܟܝ، ܐܢܝ ܟܬܒ̈ܐ ܦܝܫܐ ܝܢܐ ܡܣܘܦܝܐ ܘܟܬܝܒܐ ܡܢ ܫܢܬܐ ܕ90 ܠܫܢܬܐ ܕ130 ܡܢ ܒܬܪ ܡܫܝܚܐ. ܡܛܐ ܠܗܘܢ ܠܐܝܕܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܒܕܗܝ ܥܕܢܐ، ܗܠ ܕܝܕܥܚ ܐܚܢܢ ܡܪܝ ܝܘܚܢܢ ܡܘܚܒܐ ܕܡܪܢ ܚܝܐ ܝܗܘܐ، ܗܠ ܫܢܬܐ ܕ95. So ܐܢܝ ܟܬܒ̈ܐ ܝܗܘܐ ܣܦܝܢܘܬܐ ܕܫܠܝܚ̈ܐ ܦܝܫܠܗ ܡܛܝܐ ܠܐܝܕܬܢ، ܟܬܒܐ ܕܝܕܣܩܠܝܢ ܘܕܝܕܟܝ. ܫܡܫܐ، ܩܡܘ ܥܘܡܪ̈ܢܐ ܕܥܕܬܐ ܕܡܕܢܚܐ، ܟܠܗ ܥܘܡܪ̈ܢܐ ܕܥܕܬܐ ܫܠܝܚܝܬܐ ܐܡܪܚ، ܦܝܫܝ ܩܪܝܐ ܒܫܡܐ ܕܣܗܕ̈ܐ ܝܢ ܩܕܝܫ̈ܐ، ܝܥܢܝ ܡܬܝ ܠܗܘܢ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܩܡܘ ܝܗܘܐ ܕܝܠܗ ܡܢܕܝ؟ ܕܠܐ ܫܟ، ܓܠܝܢܐ ܕܪܘܚܐ ܒܓܠܝܐ ܝܠܗ ܩܐ ܐܒܗ̈ܬܢ ܩܡܘܕܝ ܥܘܡܪ̈ܢܐ ܦܝܫܝ ܡܘܬܒܐ ܒܫܡܢ̈ܐ ܕܩܕܝܫ̈ܐ، ܐܦܢ ܕܐܕܝܘܡ ܪܒܐ ܒܟܠܝܐ ܝܢܐ ܕܪܩܘܒܠ ܩܐ ܓܢܝܗܝ، ܐܢܝ ܕܦܪܫܐ ܝܢܐ ܓܢܝܗܝ ܡܢ ܥܕܬܐ، ܡܬܘܒܐ ܝܢܐ ܚܕܟܡܐ ܫܡܢ̈ܐ ܠܥܘܡܪ̈ܢܐ، ܘܠܐ ܝܢܐ ܡܚܫܘܚܐ ܕܡܬܒܝ ܫܡܢ̈ܐ ܕܩܕܝܫ̈ܐ ܒܗܝ ܕܡܨܢ ܐܡܪܢ ܒܗܝ ܕܦܫܡܢ ܐܡܪܢ، ܐܝܢܐ ܩܡ ܪܥܫܬܐ ܝܠܗ ܩܕ ܣܛܢܐ ܒܝܫܐ ܗܕܟ ܡܥܒܘܕܐ ܝܠܗ ܩܐ ܕܐܢܐ ܐܢܫ̈ܐ ܕܪܚܩܝ ܡܢ ܕܐܢܐ ܫܡܢ̈ܐ ܕܩܕܝܫ̈ܐ، ܕܠܐ ܡܚܝ ܚܨܐ ܒܝܗ، ܡܬܘܒܐ ܝܢܐ ܚܕܟܡܐ ܫܡܢ̈ܐ ܦܪ̈ܝܫܐ ܩܐ ܓܢܝܗܝ. ܦܪܝܫܐܝܬ ܐܚܢܢ ܓܘ ܥܕܬ̈ܐ ܫܠܝܚܝ̈ܬܐ، ܟܠܗ ܥܘܡܪ̈ܢܐ ܕܦܝܫܝ ܒܢܝܐ، ܦܝܫܝ ܒܢܝܐ ܠܫܡܢ̈ܐ ܕܩܕܝܫ̈ܐ، ܡܢܕܝ ܩܕܡܝܐ ܩܐ ܦܪܫܐ ܚܣܢܝܘܬܐ ܡܢ ܐܘܕܠܐ. ܕܬܪܝ، ܩܐ ܡܚܘܝܐ ܠܫܡܐ ܕܩܕܝܫ̈ܐ. ܐܡܝܪܗ ܡܪܢ ܒܘܬ ܕܗܝ ܒܟܬܐ ܕܡܘܫܦܚ ܠܗ ܡܫܚܐ ܕܒܣܡܐ ܥܠ ܐܩܠܬ̈ܗ، ܒܘܬ ܡܪܝܡ ܡܓܕܠܝܬܐ، ܐܡܝܪܗ: ܐܝܟܐ ܕܦܝܫܐ ܡܘܕܟܪܬܐ ܐܗܐ ܡܫܚܕܬܝ ܒܟܠܗ ܕܘܢܝܐ، ܒܬ ܦܐܫ ܗܘܡܙܡܐ ܐܘܦ ܡܢܕܝ ܕܥܒܝܕ ܠܗ ܐܗܐ ܩܐ ܕܟܪܗ. ܩܐ ܕܟܪܗ. ܝܥܢܝ ܡܢܕܝ ܩܡ ܫܡܫܐ، ܡܪܢ ܝܗܘܐ ܩܕܡܝܐ ܫܘܬܐܣ ܠܗ ܕܘܟܪܢܐ ܕܩܕܝܫ̈ܐ ܩܕ ܦܝܫܝ ܥܒܝܕܐ. ܝܐ، ܐܗܐ ܩܪܝܬܘܢ ܠܗ ܓܘ ܡܬܝ 26، ܓܪܓܐ ܕ13. ܚܙܝܡܘܢ ܡܪܢ ܒܓܢܗ ܒܐܡܪܐ ܝܠܗ: ܐܝܟܐ ܕܦܝܫܐ ܡܘܟܪܙܬܐ ܡܫܚܕܬܝ، ܫܡܐ ܕܐܗܐ ܒܟܬܐ ܦܐܫ ܡܘܕܟܪܐ. ܟܐ ܦܝܫܝ ܒܢܝܐ ܥܘܡܪ̈ܢܐ ܥܠ ܦܓܪܐ ܕܩܕܝܫ̈ܐ ܘܩܪܝܐ ܒܫܡܢ̈ܐ ܩܐ ܕܟܪܝ ܠܥܠܡ. ܣܒܒ ܐܢ ܐܬܚ ܓܫܩܚ ܠܗ، ܡܘܚܒ̈ܝ، ܐܚܘܢܐ ܐܘܓܝܢ، ܕܘܙ ܨܠܡܘܢܘܟ، ܐܝܢܐ ܡܢܝ ܡܨܐ ܚܝܐ ܠܗ ܗܝ ܚܝܘܬܐ ܕܗܘ ܩܕܝܫܐ ܕܚܝܐ ܠܗ، ܩܕ ܣܝܦܐ ܦܝܫܐ ܡܘܪܡܐ ܩܕ ܡܚܐ ܠܩܕܠܗ، ܐܝܢܐ ܐܘܢ ܗܠܐ ܟܠܝܐ ܩܘܝܐ ܥܠ ܗܝܡܢܘܬܐ ܡܘܕܘܝܐ ܕܡܪܢ. ܐܢܐ ܚܫܒܢ ܐܕܝܘܡ ܝܘܡܐ ܪܒܐ ܟܬܢ ܝܠܗ ܒܪܢܫܐ ܕܩܒܠ ܠܗ ܡܚܝܬܐ ܕܣܝܦܐ ܒܘܬ ܚܛܪ ܫܡܐ ܕܡܪܢ. ممكن ܐܝܬ ܒܪܢܫܐ ܙܒܘܢ ܒܣܡ ܠܗ ܡܪܢ. عيتا ܩܐ ܐܝܩܪܐ ܕܐܢܝ ܦܪ̈ܨܘܦܐ ܕܕܒܚ ܠܗܘܢ ܓܢܝܗܝ ܒܘܬ ܚܛܪ ܕܡܪܢ، ܡܬܘܒܐ ܝܠܗ ܫܡܢ̈ܐ ܥܠ ܥܘܡܪ̈ܢܐ، ܠܐ ܩܕ ܥܘܡܪ̈ܢܐ ܦܝܫܝ ܡܩܘܕܫܐ ܒܫܡܝܗܝ، ܐܝܢܐ ܩܕ ܦܐܫ ܫܡܝܗܝ ܕܟܪܐ. ܩܕ ܦܐܫ ܫܡܝܗܝ ܕܟܪܐ. ܚܙܝܡܘܢ ܡܘܚܒ̈ܝ، ܓܠܝܢܐ ܐܠܗܝܐ ܡܕܟܘܪܐ ܝܠܗ ܠܫܡܐ ܩܐ ܛܘܦܣܐ، ܐܝܡܢ ܕܐܠܗܐ ܦܩܕ ܠܗ ܩܐ ܫܠܝܡܘܢ ܐܡܝܪܗ ܒܢܝ ܗܝܟܠܐ ܩܐܠܝ، ܦܝܫܠܗ ܩܪܝܐ ܗܝܟܠܐ ܫܠܝܡܘܢ. ܦܝܫܠܗ ܩܪܝܐ ܒܫܡܐ ܕܫܠܝܡܘܢ. ܘܗܠ ܐܕܝܘܡ ܝܘܡܐ ܗܝܟܠܐ ܕܡܠܟܐ ܫܠܝܡܘܢ. ܘܡܢܕܪܫ، ܐܝܡܢ ܕܐܢ ܩܢܘܢ̈ܐ ܢܡܘܣ̈ܐ ܝܗܒܐ ܠܗ ܐܠܗܐ ܩܐ ܡܘܫܐ، ܦܝܫܠܗ ܩܪܝܐ ܩܢܘܢ̈ܐ ܘܫܪܥܬ ܕܡܘܫܐ. ܢܡܘܣܐ ܕܡܘܫܐ. ܐܝܢܐ ܠܐ ܝܠܗ ܩܕ ܡܘܫܐ ܠܐ ܝܗܒܐ. ܐܝܢܐ ܦܝܫܠܗ ܝܗܒܐ ܩܐ ܡܘܫܐ. ܘܟܕ ܐܠܗܐ ܡܘܚܫܚ ܠܗ ܩܐ ܡܘܫܐ ܕܐܣܩ ܠܛܘܪܐ ܘܝܗܒܠ ܠܗ ܩܢܘܢ̈ܐ، ܦܝܫܠܗ ܩܪܝܐ ܒܫܡܗ. ܫܪܥܬ ܕܡܘܫܐ ܝܐܡܪܚ. ܘܡܢܕܪܫ، ܐܝܡܢ ܕܐܠܗܐ ܝܗܒܠ ܠܗ ܗܡܙܡܬܐ ܥܠ ܦܘܡܐ ܕܐܪܡܝܐ ܢܒܝܐ ܝܢ ܢܒܝ̈ܐ ܐܚܪ̈ܢܐ، ܗܝ ܗܡܙܡܬܐ ܕܡܪܝܐ ܟܐ ܩܪܚ ܠܗ ܒܫܡܐ ܕܗܘ ܢܒܝܐ. ܩܡܘ؟ ܣܒܒ ܩܐ ܐܝܩܪܐ ܕܗܘ ܢܒܝܐ ܕܝܗܘܐ ܓܘ ܕܗܝ ܥܕܢܐ ܕܚܢܦܘܬܐ، ܗܘܝܐ ܩܘܪܒܐ ܠܐܠܗܐ، ܗܡܘܢܐ ܠܐܠܗܐ، ܐܠܗܐ ܩܡ ܦܪܫ ܠܗ، ܩܡ ܝܗܒܠ ܠܗ ܗܡܙܡܢ̈ܐ ܕܦܘܡܗ ܓܘ ܦܘܡܐ ܕܐܗܐ ܦܪܨܘܦܐ، ܐܗܐ ܢܒܝܐ. ܒܘܬ ܕܐܗܐ ܝܐܡܪܚ ܗܡܙܡܬܐ ܕܐܪܡܝܐ ܢܒܝܐ. ܐܝܢܐ ܐܝ ܕܐܠܗܐ ܝܠܗ، ܫܘܒܚܐ ܠܫܡܗ. ܡܢܕܪܫ ܐܢ ܩܪܚ ܓܘ ܦܪܟܣܝܣ، ܫܠܝܚܐ ܩܪܝܐ ܝܠܗ، ܡܪܝ ܠܘܩܐ ܒܐܡܪܐ ܝܠܗ ܥܕܬܐ ܕܓܘ ܠܕܝܩܝܐ. ܒܩܪܝܐ ܝܠܗ ܥܕܬܐ ܒܫܡܐ ܕܠܕܝܩܝܐ. ܘܡܢܕܪܫ ܥܕܬܐ ܕܓܘ ܐܦܣܘܣ. ܒܩܪܝܐ ܝܠܗ ܒܫܡܐ ܥܕܬܐ ܕܓܘ ܐܦܣܘܣ. ܡܪܝܐ ܡܪܝܐ ܩܡ ܒܣܡܐ ܠܗ ܕܦܐܫ ܩܪܝܐ ܒܫܡܐ ܕܩܕܝܫ̈ܗ، ܒܫܡܐ ܕܐܢܝ ܐܢܫ̈ܐ ܡܗܘܡܢ̈ܐ، ܕܝܗܘܘ ܡܗܘܡܢ̈ܐ ܒܐܠܗܐ ܕܓܘܒܝܐ ܠܗ. ܘܒܐܡܪܐ ܝܠܗ ܩܐ ܛܘܦܣܐ ܓܘ ܟܬܒܐ ܩܕܝܫܐ، ܒܐܡܪܐ ܝܠܗ: ܐܢܐ ܝܘܢ ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ. ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܐ ܐܠܗܐ ܕܚܝ̈ܐ. ܐܠܐ ܐܠܗܐ ܕܚܝ̈ܐ. ܝܥܢܝ ܩܪܝܐ ܠܗ ܫܡܗ ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܐܠܗܐ ܕܝܥܩܘܒ. ܒܣ ܐܢ ܐܠܗܐ ܡܬܘܒܐ ܝܠܗ ܫܡܗ ܥܠ ܦܪܨܘܦܐ ܡܗܘܡܢܐ، ܩܐ ܡܘ ܐܕܝܘܡ ܡܘܕܝ ܝܠܗ ܙܪܪ ܐܢ ܐܢܐ ܚܕ ܒܢܝܢܐ ܒܢܢ ܠܗ ܘܡܬܒܢ ܠܗ ܒܫܡܐ ܕܚܕ ܩܕܝܫܐ ܕܒܝܚܐ ܝܠܗ ܚܝ̈ܐ ܩܐ ܡܪܢ؟ ܘܗܠ ܐܕܝܘܡ ܐܚܢܢ ܓܘ ܟܠܗ ܥܕܬ̈ܐ ܡܫܝܚܝ̈ܬܐ ܘܫܠܝܚܝ̈ܬܐ، ܐܝܡܢ ܕܡܩܕܫܝ ܘܗܠ ܕܗܘ ܝܘܡܐ ܕܐܬܐ ܡܪܢ، ܝܐܡܪܚ ܠܘܬܟ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܣܪܝܠ. ܐܒܪܗܡ ܘܐܝܣܚܩ ܘܝܣܪܝܠ ܐܠܦ̈ܐ ܕܫܢ̈ܐ ܕܘܢܐ ܡܘܢܝܚܐ، ܚܝܫܐ ܝܢܐ ܟܣ ܡܪܝܐ، ܐܝܢܐ ܫܡܗ ܚܝܐ ܝܠܗ. ܚܕ ܡܢܕܝ ܙܥܘܪܐ ܫܡܫܐ ܡܙܝܕܬܐ ܥܠ ܕܘܟܪܢܐ ܕܩܕܝܫ̈ܐ، ܩܡܘ ܟܐ ܦܝܫܝ ܥܒܝܕܐ، ܘܠܐ ܝܠܗ subject ܕܝܢ، ܐܚܟܝ ܒܚܝܠܐ ܕܐܠܗܐ ܕܐܬܝ ܝܘܡܐ ܛܘܪܚ ܓܘܗ. ܡܢܕܝ ܩܕܡܝܐ، ܕܟܪܐ ܕܗܘ ܩܕܝܫܐ ܒܘܪܟܬܐ. ܐܝܐ ܟܬܒܐ ܡܪܢ. ܩܡܘ ܝܢ ܒܘܪܟܬܐ؟ ܝܥܢܝ ܝܘܡܐ ܕܐܢܐ ܒܚܫܐ ܠܥܘܡܪܐ، ܒܐܟܠܐ ܡܢ ܦܓܪܐ ܘܕܡܐ ܕܡܪܢ، ܘܒܫܬܝܐ ܡܢ ܕܡܗ، ܒܐܟܠܐ ܡܢ ܦܓܪܐ ܘܒܫܬܝܐ ܡܢ ܕܡܗ. ܘܫܒܘܚܐ ܠܡܪܝܐ ܥܠ ܦܘܠܚܢܐ ܕܝܗ ܓܘ ܕܐܢܝ ܩܕܝܫ̈ܐ. ܒܐܡܪܐ ܐܠܗܐ ܩܡ ܥܕܬܐ ܕܩܕܝܫ̈ܐ. ܩܡܘ؟ ܣܒܒ ܫܡܐ ܕܡܪܝܐ ܓܘ ܒܢܘܢ̈ܐ ܦܐܫ ܝܩܝܪܐ. ܐܡܪܐ ܡܪܢ ܩܐ ܬܠܡܝ̈ܕܐ: ܐܢܐ ܩܡ ܫܕܪܢܘܟܘܢ ܡܝܬܝܬܘܢ ܛܥܘܢܝܬ̈ܐ، ܕܐܬܝܬܘܢ ܛܥܘܢܝܬ̈ܐ. ܛܥܘܢܝܬ̈ܐ ܡܘ؟ ܦܐܫ ܝܩܝܪܐ ܫܡܐ ܕܐܠܗܐ ܒܒܐ ܘܬܠܝܬܝܘܬܐ ܩܕܝܫܬܐ ܒܝܘܟܘܢ. ܣܒܒ ܐܗܐ ܝܠܗ ܢܝܫܐ ܕܟܠ ܡܫܝܚܝܐ ܕܡܝܬܝ ܚܩܪܐ ܥܠ ܫܡܐ ܕܡܪܝܐ. ܐܝܓܗ ܕܐܢܬ ܡܚܩܪܬ ܠܡܪܝܐ، ܡܢ ܗܕܟܐ ܡܪܝܐ ܐܠܗܐ ܩܡ ܝܗܒܠ ܠܗ ܚܩܪܐ ܕܝܗ ܘܩܡ ܝܩܪ ܠܗ ܩܕܝܫ̈ܐ ܐܝܟ ܡܘܫܐ ܘܫܠܝܡܘܢ، ܣܒܒ ܩܡ ܚܩܪܝ ܠܗ ܡܪܝܐ ܥܠ ܐܪܥܐ. ܡܘܫܐ ܕܥܒܝܕ ܠܗ ܟܠܗ ܪܙܝܘܬܐ. ܕܟܪܐ ܕܗܘ ܩܕܝܫܐ، ܫܒܘܚܐ ܠܦܘܠܚܢܐ ܕܐܠܗܐ، ܒܝܠܦܚ ܡܢ ܬܫܥܝܬܐ ܕܐܢܝ ܩܕܝܫ̈ܐ ܕܐܟܝ ܪܘܚܐ ܕܩܘܕܫܐ ܩܡ ܝܗܒܐ ܠܗ ܡܣܬܒܪܢܘܬܐ ܘܚܝܠܐ ܕܟܠܝ ܬܚܘܬ ܐܝܕܬ̈ܐ ܕܐܢܝ ܟܡܪ̈ܝܬܐ ܘܐܬܝܗ̈ܬܐ ܘܣܝܦܐ ܕܝܠܗ ܡܚܝܐ. ܝܠܗ ܦܘܠܚܢܐ ܡܥܓܒܢܐ. ܠܐ ܫܟ ܐܡܪܐ ܝܠܗ، ܫܘܒܚܐ ܠܫܡܗ، ܛܘܒܐ ܠܘܟܘܢ ܐܝܡܢ ܕܡܫܒܚܝ ܠܒܒܘܟܘܢ ܕܒܫܡܝܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ، ܫܒܚܝ ܠܒܒܘܟܘܢ ܕܒܫܡܝܐ. ܝܥܢܝ ܗܕܝܐ ܚܕ ܒܪܢܫܐ ܐܝܡܢ ܕܩܕܝܫܐ ܝܠܗ ܓܘ ܥܠܡܐ، ܐܢܫ̈ܐ ܐܝܡܢ ܕܚܙܝ ܠܗ ܗܘ ܦܪܨܘܦܐ ܗܕܟ ܩܕܝܫܐ ܘܕܟܝܐ ܘܨܦܝܐ، ܡܘ ܒܬ ܐܡܪܝ؟ ܒܬ ܐܡܪܝ ܫܘܒܚܐ ܠܫܡܐ ܕܐܠܗܐ ܕܝܠܗ ܡܓܘܒܝܐ ܐܗܐ ܦܪܨܘܦܐ ܩܐ ܓܢܗ. ܝܥܢܝ ܗܘ ܦܪܨܘܦܐ ܗܘܝܐ ܝܠܗ ܥܠܬܐ ܕܐܢܫ̈ܐ ܩܪܒܢܝ ܠܐܠܗܐ، ܐܢܫ̈ܐ ܙܕܥܝ ܡܢ ܐܠܗܐ، ܐܢܫ̈ܐ ܡܫܒܚܝ ܠܐܠܗܐ. ܒܣ ܐܢܐ ܩܡܘܕܝ ܠܐ ܡܝܩܪܢ ܠܗ ܗܘ ܦܪܨܘܦܐ؟ ܐܡܝܢ. ܫܡܫܐ، ܐܬܝܬܐ ܕܩܕܝܫܘܬܐ ܠܐ ܝܠܗ ܚܕ ܕܪܓܐ. ܝܥܢܝ ܐܢܐ ܡܝܠܝ ܩܕܝܫܐ ܦܪܩ ܠܗ. ܣܒܒ ܝܗܒܢܐ ܕܩܕܝܫܘܬܐ ܠܐ ܝܠܗ ܩܝܣܐ. ܠܐ ܡܨܬ ܩܝܣܬ ܠܗ ܩܕܝܫܘܬܐ. ܝܘܡܐ ܕܥܡܕ ܠܘܟ ܘܝܠܘܟ ܩܕܝܫܐ، ܫܩܠ ܠܘܟ ܦܓܪܐ ܘܕܡܐ، ܣܩ ܠܘܟ ܩܕܝܫܘܬܐ، ܢܛܪ ܠܘܟ ܦܘܩܕܢܐ ܕܐܠܗܐ، ܒܘܫ ܣܩ ܠܘܟ. ܪܚܩ ܠܘܟ ܡܢ ܥܠܡܐ ܘܣܪܘ ܠܘܟ ܠܓܢܘܟ، ܫܩܠ ܠܘܟ ܨܠܝܒܐ ܕܡܪܢ، ܣܩ ܠܘܟ، ܡܘܟܡܠ ܠܘܟ. ܩܕܝܫܘܬܐ ܒܐܡܪܐ ܝܠܗ ܒܪ ܣܝܪܟ، ܐܢܝ ܕܢܛܪܝ ܠܡܢܕܝ ܕܝܠܗ ܩܕܝܫܐ، ܩܕܝܫܘܬܐ ܦܝܫܐ ܝܗܒܬܐ ܣܗܕܘܬܐ ܐܠܗ ܕܩܕܝܫܐ ܝܢܐ. ܡܢܕܝ ܕܝܠܗ ܩܕܝܫܐ ܝܠܗ ܗܡܙܡܢ ܕܐܠܗܐ. ܣܒܒ ܩܕܝܫܘܬܐ ܩܐ ܟܠ ܚܕ ܦܪܨܘܦܐ ܝܠܗ. ܣܒܒ ܪܒܐ ܚܫܒܝ ܐܕܝܘܡ ܩܕܝܫܘܬܐ ܝܠܗ ܒܣ ܩܐ ܥܠܢ̈ܐ. ܠܐ، ܠܐ، ܠܐ. ܩܕܝܫܘܬܐ ܝܠܗ ܩܐ ܕܐܢܝ ܕܫܒܩܝ ܥܠܡܐ ܘܒܘܣ. ܐܝܬܢ ܐܢܫ̈ܐ ܩܐ ܛܘܦܣܐ ܒܐܡܪܐ ܒܟܬܐ ܝܢܐ، ܒܐܡܪܐ ܝܠܐ ܝܢܐ، ܟܐ ܦܠܚܝ ܓܘ ܚܝܘܬܐ. ܐܝܢܐ ܗܘܝܐ ܝܢܐ ܨܦܝܐ، ܕܟܝܐ، ܩܐ ܒܝܬܐ، ܩܐ ܝܠܕ̈ܐ، ܩܐ ܥܕܬܐ، ܩܐ ܡܪܐ. So، ܩܢܝܐ ܝܢܐ ܩܕܝܫܘܬܐ. ܩܕܝܫܘܬܐ ܠܐ ܝܠܗ ܐܚܟܝ ܚܕ ܕܢܐ ܕܗܘܐ ܢܙܝܪܐ. ܠܐ، ܗܠܒܬ ܠܐ. ܘܠܐ ܝܠܗ ܚܕ ܕܢܐ ܕܠܐ ܗܘܐ ܓܘܝܪܐ. ܝܢ ܚܕ ܕܢܐ ܕܐܚܟܝ ܥܓܒܘܝܬ̈ܐ. ܥܓܒܘܝܬ̈ܐ، ܠܐ. ܩܕܝܫܘܬܐ ܝܠܗ ܐܘܦ ܩܐ ܐܢܫ̈ܐ ܓܘܝܪ̈ܐ. ܩܕܝܫܘܬܐ ܝܠܗ ܐܘܦ ܩܐ ܐܢܫ̈ܐ، ܐܘܦ ܐܕܝܘܡ ܝܘܡܐ ܓܘ ܕܐܗܐ ܙܒܢܐ ܕܐܕܝܘܡ، ܡܨܐ ܒܪܢܫܐ ܩܢܝ ܠܗ ܩܕܝܫܘܬܐ ܒܦܘܠܚܢ̈ܐ ܛܒ̈ܐ، ܒܙܕܝܩܘܬܐ، ܒܗܝܡܢܘܬܐ، ܒܕܟܝܘܬܐ، ܒܨܦܝܘܬܐ، ܒܫܦܪ ܕܘܒܪ̈ܐ، ܒܫܩܠܬܐ ܘܝܗܒܠܬܐ ܥܡ ܐܢܫ̈ܐ ܒܚܘܒܐ ܕܡܫܝܚܐ، ܩܕܝܫܘܬܐ ܡܨܐ ܩܢܝ ܠܗ. ܐܡܝܢ. ܫܡܫܐ، ܐܡܝܢ. ܫܡܫܐ، ܩܡܘ ܪ̈ܙܐ ܟܐ ܦܝܫܝ ܥܒܝܕܐ ܓܘ ܥܕܬܐ ܟܠ ܝܘܡܐ ܕܚܕܒܫܒܐ. ܘܐܬܝ ܩܕ ܐܚܢܢ ܐܝܬܠܢ ܚܕ ܓܢܐ ܦܠܝ ܕܘܟܪܢ̈ܐ ܪܘܝܬ̈ܐ، ܒܣ ܩܡܘ ܝܘܡܐ ܕܚܕܒܫܒܐ ܒܕܠܐ؟ ܬܠܫܢ ܐܚܘܢܐ ܐܘܓܝܢ، ܫܒܬܐ ܕܝܗܘܕܝ̈ܐ ܦܝܫܠܗ ܡܫܘܚܠܦܬܐ ܒܝܘܡܐ ܕܚܕܒܫܒܐ. ܣܒܒ ܫܒܬܐ ܕܕܒܩܝ ܗܘܘ ܠܗ ܝܗܘܕܝ̈ܐ، ܕܒܩܝ ܗܘܘ ܠܗ ܠܦܘܬ ܦܘܩܕܢܐ ܕܡܪܝܐ ܐܠܗܐ ܕܡܘܢܝܚ ܠܗ ܒܝܘܡܐ ܕܫܒܬܐ. ܐܝܢܐ ܐܚܢܢ ܟܪ̈ܣܛܝܢܐ، ܒܬܪ ܕܗܘܡܢܢ ܒܡܪܢ، ܡܢ ܒܬܪ ܩܝܡܬܐ ܕܡܪܢ ܒܝܘܡܐ ܕܚܕܒܫܒܐ، ܡܢܝܚܬܐ ܕܝܢ ܗܘܐ ܠܗ ܚܕܒܫܒܐ. ܡܢ ܒܬܪ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܡܢܝܚܬܐ ܕܝܢ ܦܝܫܠܗ ܒܢܝܬܐ ܥܠ ܝܘܡܐ ܕܚܕܒܫܒܐ. ܒܘܬ ܕܐܗܐ ܦܝܫܐ ܝܠܗ ܩܪܝܐ ܝܘܡܐ ܕܡܪܝܐ. ܝܘܡܐ ܕܡܪܝܐ. ܒܗܝ ܕܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܒܝܗ ܚܕܐ ܠܗܘܢ ܬܠܡܝ̈ܕܐ. ܕܐܟܝ ܕܚܙܚ ܠܗ ܓܘ ܝܘܚܢܢ 20، ܓܪܓܐ ܕ20. ܘܐܗܐ ܝܘܡܐ ܕܚܕܒܫܒܐ ܕܩܝܡܬܐ ܕܡܪܢ ܗܘܐ ܠܗ ܩܐ ܬܠܡܝ̈ܕܐ ܘܩܐ ܟܢܫܐ ܕܡܗܘܡܢ̈ܐ، ܗܘܐ ܠܗ ܝܘܡܐ ܡܩܘܕܫܐ. ܕܐܟܝ ܕܚܙܚ ܠܗ ܓܘ ܡܦܩܢܐ ܩܦܠܐܘܢ 20 ܓܪܓܐ 8. ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܡܕܘܥܐ ܝܠܗ ܠܡܢܕܝ ܕܟܐ ܩܘܡ ܗܘܐ ܓܘ ܥܕܬܐ ܩܕܡܝܬܐ، ܘܒܐܡܪܐ ܝܠܗ ܒܙܒܢܐ ܕܫܘܪܝܐ ܕܥܕܬܐ، ܒܝܘܡܐ ܩܕܡܝܐ ܕܫܒܬܐ، ܝܥܢܝ ܚܕܒܫܒܐ، ܘܟܕ ܬܠܡܝ̈ܕܐ ܓܡܝܥܐ ܗܘܘ ܠܩܨܝܐ ܠܚܡܐ، ܚܙܚ ܠܗ ܓܘ ܦܪܟܣܝܣ 20 ܓܪܓܐ ܕ7، ܥܒܕ ܠܗܘܢ ܝܘܡܐ ܩܐ ܦܘܠܚܢܐ ܕܛܒܬܐ ܘܗܝܪܬܐ ܕܣܢܝܩ̈ܐ ܘܡܣܟܢ̈ܐ. ܗܘ ܝܘܡܐ ܕܚܕܒܫܒܐ، ܫܒܘܩ ܡܢ ܓܡܥܝ ܗܘܘ ܩܐ ܩܨܝܐ ܠܚܡܐ، ܩܡ ܥܒܕܝ ܠܗ ܚܕ ܝܘܡܐ ܩܕ ܦܪܝܫܐ ܩܐ ܦܘܠܚܢܐ ܕܛܒܬܐ ܙܐ، ܩܐ ܗܝܪܬܐ ܕܡܣܟܢ̈ܐ، ܘܩܐ ܣܚܒܪܬܐ ܕܐܪ̈ܡܠܝܬܐ ܘܝܬܘܡ̈ܐ. ܐܗܐ ܒܚܙܚ ܠܗ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ 16 ܓܪܓܐ ܕ1 ܗܠ 2. ܘܝܘܚܢܢ ܫܠܝܚܐ ܓܘ ܓܠܝܢܐ ܕܝܗ ܒܐܡܪܐ ܝܠܗ، ܓܘ ܪܘܚܢ ܗܘܐ ܒܝܘܡܐ ܕܡܪܝܐ. ܝܥܢܝ ܓܘ ܪܘܚܢ ܗܘܐ ܒܝܘܡܐ ܕܚܕܒܫܒܐ، ܝܘܡܐ ܕܡܪܝܐ. ܚܙܚ ܠܗ ܓܘ ܓܠܝܢܐ ܩܦܠܐܘܢ 1 ܓܪܓܐ ܕ10. ܘܨܦܝܢܘܬܐ ܕܥܕܬܐ ܕܡܕܢܚܐ ܡܕܟܘܪܐ ܝܠܗ ܒܐܡܪܐ ܝܠܗ. ܡܘܚܒ̈ܝ، ܐܗܐ ܪܒܐ ܐܢܢܩܝܬܐ ܝܠܗ ܕܟܠ ܚܕ ܫܡܥ ܠܗ ܘܝܕܥ ܠܗ. ܟܠ ܡܫܝܚܝܐ ܕܥܒܕ ܒܝܫܬܐ ܘܥܒܕ ܚܛܝܬܐ ܒܝܘܡܐ ܕܡܪܝܐ، ܝܥܢܝ ܒܝܘܡܐ ܕܚܕܒܫܒܐ، ܟܐ ܦܐܫ ܡܛܘܠܡܐ ܓܘ ܐܒܕܝܢܝܘܬܐ ܚܕ ܒܬܪܝ. ܩܡܘ؟ ܣܒܒ ܚܕ ܕܝܠܗ ܥܒܕܐ ܚܛܝܬܐ، ܕܬܪܝ ܕܝܠܗ ܡܣܠܘܝܐ ܠܝܘܡܐ ܕܡܪܝܐ. ܗܘ ܝܘܡܐ ܕܡܪܢ ܩܡ ܠܗ ܒܝܗ ܘܝܗܒ ܠܗ ܦܘܪܩܢܐ. ܬܠܫܝ. So ܒܘܬ ܕܐܗܐ ܐܢܢܩܝܬܐ ܝܠܗ ܒܪܢܫܐ ܕܝܘܡܐ ܕܡܪܝܐ، ܝܘܡܐ ܕܚܕܒܫܒܐ، ܚܡܝ ܠܗ، ܢܛܪ ܠܗ، ܢܛܪ ܠܗ ܓܘ ܦܘܠܚܢ̈ܐ ܛܒ̈ܐ، ܢܛܪ ܠܗ ܒܘܠܓܢܐ ܒܟܬܒܐ ܩܕܝܫܐ، ܩܪܝܬܐ ܕܬܫܥܝܬܐ ܕܩܕܝܫ̈ܐ، ܒܨܠܘܬܐ، ܣܚܒܪܬܐ ܕܡܪ̈ܥܐ، ܬܦܩܬܐ ܒܐܢܫ̈ܐ ܣܢܝܩ̈ܐ، ܚܫܬܐ ܠܒܝܬܐ ܬܥܙܝ ܥܠ ܕܝܗ ܘܠܬܐ ܕܠܒܐ، ܢܛܪ ܠܗ ܒܪܢܫܐ ܐܗܐ ܝܘܡܐ ܒܦܘܠܚܢ̈ܐ ܛܒ̈ܐ. ܠܐ ܒܦܘܠܚܢ̈ܐ ܕܩܝܕܡܬܐ ܗܘܢ ܓܘ ܥܘܡܪܐ ܘܒܠܝܠܐ ܬܢ ܓܘ casino. ܠܐ، ܠܐ، ܗܠܒܬ ܩܝܕܡܬܐ ܗܘܢ ܥܒܕܐ ܚܠܡܬܟܪܘܬܐ ܩܐ ܡܕܒܚܐ ܕܐܠܗܐ، ܘܒܠܝܠܐ ܥܒܕܐ ܚܠܡܬܟܪܘܬܐ ܩܐ ܡܕܒܚܐ ܕܣܛܢܐ ܓܘ ܒܝܬ ܩܦܠܐ ܘܒܛܝܠܘܬܐ. ܠܐ ܫܟ، ܠܐ ܝܠܗ ܦܝܫܬܐ ܩܒܠܬܐ. ܫܡܫܐ، ܩܡܘܕܝ ܓܪܓ ܟܗܢ̈ܐ ܘܡܫܡܫܢ̈ܐ ܒܥܕܢܐ ܕܚܠܡܬܟܪܘܬܐ ܘܬܫܡܫܝܬ̈ܐ ܗܘܝ ܠܒܝܫܝܬ̈ܐ ܦܪ̈ܝܫܐ؟ ܩܡܘ ܓܪܓ ܗܘܝܐ ܗܕܟܐ ܓܘ ܥܕܬܐ؟ ܣܒܒ ܒܚܙܝܐ ܦܚܠܬܐ ܫܡܫܐ، ܒܚܙܝܐ ܓܘ ܝܘܡܢ̈ܐ ܕܝܢܐ ܥܒܪܐ ܓܘ ܕܪܓܐ، ܒܫܩܠܐ ܝܢܐ ܕܪܓܐ ܝܢܐ ܩܠܝܪ̈ܝܩܐ ܚܕܬ̈ܐ، ܡܝܬܝ ܝܢܐ ܒܪܝܫܐ ܠܚܕܟܡܐ ܩܪܢ فتاوي. ܘܝܚ ܐܝܟ ܪܚܩܐ ܡܢܗ ܚܕ ܓܗܐ ܐܝܟ ܕܐܢܝ ܡܫܠܡܢ̈ܐ ܟܠ ܚܕ ܫܝܚ ܩܛ ܝܗܒܠ ܚܕ فتوى، ܘܠܐ ܗܝ فتوى ܕܝܢܐ ܝܗܒܠܗ، ܝܥܢܝ ܗܝ ܣܦܝܢܘܬܐ ܕܝܢܐ ܝܗܒܠܗ ܠܐ ܝܠܗ ܒܢܝܬܐ ܠܐ ܠܟܬܒܐ ܩܕܝܫܐ، ܘܠܐ ܣܦܝܢܘܬܐ ܕܐܒܗ̈ܬܐ، ܘܠܐ ܠܩܢܘܢ̈ܐ ܣܘܢܗܕܝܩܝ̈ܐ. ܟܝܦ ܝܠܗ. ܐܢܐ ܐܡܪܝ ܐܚܢܘܟܘܢ ܠܐ ܠܒܫܝܬܘܢ ܗܘܪܪܐ ܘܙܘܢܪܐ ܠܐ ܠܒܫܝܬܘܢ. So ܩܡܘ ܓܪܓ ܘܠܝܬܐ ܕܡܫܡܫܢ̈ܐ ܝܢ ܟܗܢ̈ܐ، ܝܢ ܐܝܬ ܝܠܗ ܐܦܣܩܘܦܐ ܙܐ، ܕܗܘܝ ܒܠܒܫܝܬ̈ܐ ܦܪ̈ܝܫܐ ܒܥܕܢܐ ܕܚܠܡܬܟܪܘܬܐ ܘܬܫܡܫܬܐ ܓܘ ܥܕܬܐ؟ ܐܚܘܢܐ ܐܘܓܝܢ، ܐܗܐ ܦܘܩܕܢܐ ܠܐ ܝܠܗ ܐܬܝܐ ܡܢ ܥܕܬܐ، ܘܠܐ ܝܠܗ ܐܬܝܐ ܡܢ ܥܠܢ̈ܐ، ܘܠܐ ܝܠܗ ܐܬܝܐ ܡܢ ܟܢܘܫܝ̈ܐ ܣܘܢܗܕܝܩܝ̈ܐ، ܝܢ ܡܢ ܦܪ̈ܨܘܦܐ ܝܕܝܥ̈ܐ، ܝܢ ܡܢ ܦܪ̈ܨܘܦܐ ܕܐܝܬ ܠܗܘܢ ܕܪ̈ܓܐ ܙܥܘܪ̈ܐ ܙܥܘܪ̈ܐ، ܒܦܩܕܐ ܓܪܓ ܠܒܫܬ ܘܓܪܓ ܠܐ ܠܒܫܬ. ܐܠܐ ܦܘܩܕܢܐ ܝܠܗ ܕܐܠܗܐ. ܩܡܘܕܝ؟ ܐܗܐ ܦܘܩܕܢܐ ܕܐܠܗܐ ܦܝܫܠܗ ܝܗܒܐ ܩܐ ܐܗܪܘܢ ܘܩܐ ܒܢܘܢܗ ܕܠܒܫܝ ܠܒܫܬܐ ܦܪܝܫܬܐ ܩܐ ܬܫܡܫܬܐ، ܠܦܪܫܐ ܡܢ ܛܝܦܐ، ܘܗܘܝ ܡܛܘܪ̈ܣܐ ܒܐܘܪܚܐ ܦܪܝܫܬܐ. ܩܐ ܫܘܒܚܐ ܘܣܗܡܢܘܬܐ ܕܐܠܗܐ. ܝܥܢܝ ܩܐ ܚܩܪܐ ܕܐܠܗܐ. ܩܐ ܚܩܪܐ ܕܐܠܗܐ. ܣܒܒ ܕܐܬܝ ܚܕ ܡܢ ܚܕ ܐܘܐ ܢܡܘܣܐ ܕܡܘܫܐ ܝܠܗ، ܐܚܢܢ ܩܡܘ ܓܪܓ ܕܒܩܚ ܒܝܗ؟ ܘܓܙܐ ܠܐ ܝܠܗ ܐܣܝܪܬܐ ܒܝܗ، ܐܚܢܢ ܒܫܩܠܐ ܛܘܦܣܐ ܕܝܗ ܪܘܚܢܝܐ. ܕܠܐ ܫܟ. ܘܐܗܐ ܒܚܙܚ ܠܗ ܡܘܚܒ̈ܝ ܓܘ ܡܦܩܢܐ ܩܦܠܐܘܢ 28 ܓܪܓܐ 2. ܒܐܡܪܐ ܝܠܗ ܓܘ ܡܙܡܘܪܐ ܕܕܘܝܕ 29 ܓܪܓܐ 2: ܣܓܘܕܘܢ ܠܡܪܝܐ ܓܘ ܣܩܠܐ ܡܩܘܕܫܐ. ܓܘ ܣܩܠܐ ܡܩܘܕܫܐ، ܝܥܢܝ ܐܢ ܦܪ̈ܨܘܦܐ ܕܣܓܕܝ ܠܡܪܝܐ ܓܪܓ ܗܘܝ ܓܘ ܚܕ ܣܩܠܐ ܕܠܒܫܬܐ ܦܪܝܫܐ ܩܐ ܐܝܩܪܐ ܕܡܪܝܐ. ܡܢܕܪܫ ܐܢ، ܗܪ ܗܕܟ ܝܠܗ ܟܬܝܒܬܐ ܓܘ 1 ܒܪܝܡܝܢ، ܩܦܠܐܘܢ 16 ܓܪܓܐ ܕ29. ܘܫܠܚܬܐ ܕܠܒܫܬܐ ܟܝܢܝܬܐ ܒܥܕܢܐ ܕܬܫܡܫܬܐ. ܐܢܐ ܐܚܘܢܐ ܐܘܓܝܢ ܐܝܬܚܪܢ ܓܘ ܥܝܪܩ ܐܝܡܢ ܕܥܒܪܚ ܗܘܐ ܒܠܒܫܐ ܟܗܢ̈ܐ ܘܫܡܫ̈ܐ ܓܘܠܐ ܕܪܙܐ، ܝܠܝܦܚ ܗܘܐ ܡܢ ܟܗܢ̈ܐ ܥܬܝܩ̈ܐ ܘܫܡܫ̈ܐ ܥܬܝܩ̈ܐ ܝܐܡܪܚ ܗܘܐ، ܫܠܚܝܢܢ ܡܐܢܐ ܕܚܩܪܐ ܘܠܒܫܝܢܢ ܡܐܢܐ ܕܢܘܗܪܐ. ܡܘܕܝ ܝܠܗ ܡܥܢܝܘܗ؟ ܝܥܢܝ ܛܘܦܣܐ ܝܠܗ ܕܫܠܚܬܐ ܕܪܥܝܢܐ ܒܝܫܐ ܕܥܠܡܐ ܘܫܠܚܬܐ ܕܒܪܢܫܐ ܥܬܝܩܐ. ܩܕ ܐܝܡܢ ܥܒܪܢ ܓܘ ܗܝܟܠܐ ܕܡܪܝܐ ܐܠܗܐ، ܓܪܓ ܥܒܪܢ ܒܠܒܫܬܐ ܚܕܬܐ، ܒܠܒܫܬܐ ܦܪܝܫܬܐ، ܩܐ ܐܝܩܪܐ ܕܐܠܗܐ ܡܪܝܐ ܐܠܗܐ ܘܩܐ ܐܝܩܪܐ ܕܗܝ ܕܘܟܐ ܩܕܝܫܬܐ. ܒܘܬ ܕܐܗܐ ܩܪܚ ܠܗ ܓܘ ܙܟܪܝܐ ܩܦܠܐܘܢ 3 ܓܪܓܐ ܕ5. ܠܒܫܬܐ ܕܟܗܢܘܬܐ ܘܕܫܡܫܢܘܬܐ ܛܘܦܣܐ ܝܠܗ ܕܚܠܥܬ̈ܐ ܐܠܗܝ̈ܐ. ܝܥܢܝ ܚܠܥܬ ܕܝܗܒܐ ܝܠܗ ܐܠܗܐ ܕܗܘ ܕܪܓܐ ܩܐ ܕܗܘ ܦܪܨܘܦܐ. ܝܥܢܝ مواهب. مواهب. ܕܐܟܝ ܐܝܡܢ ܕܥܪܗ ܗܘ ܒܪܘܢܐ ܐܣܘܛܐ ܠܟܣ ܒܒܗ، ܡܘܠܒܫ ܠܗ ܐܠܗ ܠܒܫܬܐ ܚܕܬܐ. ܩܪܚ ܠܗ ܓܘ ܠܘܩܐ 15 ܓܪܓܐ ܕ22. ܠܐܟܐ ܐܚܘܢܐ ܐܘܓܝܢ، ܦܘܩܕܢܐ ܝܠܗ ܕܐܠܗܐ، ܘܦܘܩܕܢܐ ܕܥܕܬܐ ܒܢܝܐ ܝܠܗ ܥܠ ܦܘܩܕܢܐ ܕܐܠܗܐ. ܠܐ ܡܨܚ ܐܕܝܘܡ ܘܠܐ ܡܨܐ ܐܘܦ ܚܕ ܦܪܨܘܦܐ ܐܡܪ ܩܕ ܐܗܐ ܢܡܘܣܐ ܕܥܬܝܩܬܐ ܝܠܗ، ܐܕܝܘܡ ܢܡܘܣܐ ܚܕܬܐ. ܟܬܒܐ ܩܕܝܫܐ ܒܬܪܘܝ ܕܝܬܝܩܘܗ ܐܣܝܪܐ ܝܠܗ ܒܐܘܕܠܐ ܐܝܟ ܫܫܠܬܐ. ܟܬܒܐ ܥܬܝܩܐ ܠܐ ܦܐܫ ܟܡܝܠܐ ܕܠܐ ܚܕܬܐ. ܘܟܬܒܐ ܚܕܬܐ ܚܕܬܐ ܠܐ ܦܐܫ ܟܡܝܠܐ ܕܠܐ ܥܬܝܩܐ. ܣܒܒ ܒܢܝܐ ܝܢܐ ܬܪܘܝ، ܣܒܒ ܟܬܒܐ ܥܬܝܩܐ ܡܫܚܘܕܐ ܝܠܗ ܠܚܕܬܐ. ܘܚܕܬܐ ܡܚܙܘܝܐ ܝܠܗ ܬܡܡܬܐ ܕܥܬܝܩܘܬܐ. ܒܣ ܠܐܟܐ ܟܠ ܩܢܘܢ ܕܥܕܬܐ ܡܘܬܒܬܐ ܝܠܗ، ܒܢܝܐ ܝܠܗ ܥܠ ܩܢܘܢ̈ܐ ܥܬܝܩ̈ܐ. So ܓܘ ܟܠ ܚܠܡܬ ܓܪܓ ܩܠܝܪ̈ܝܩܐ ܕܥܕܬܐ ܠܒܫܝ ܠܒܫܬܐ ܕܬܫܡܫܬܐ، ܝܠܗ ܦܘܩܕܢܐ ܕܐܠܗܐ. ܘܦܘܩܕܢ̈ܐ ܕܡܘܬܒܐ ܝܢܐ ܓܘ ܢܘܗܪ̈ܐ ܘܓܘ ܟܬܒ̈ܐ ܦܪ̈ܝܫܐ، ܩܐ ܛܘܦܣܐ ܐܝܡܢ ܟܗܢܐ ܡܩܕܘܫܐ ܝܠܗ، ܫܡܫܐ ܕܒܕܪ ܠܒܫܝ ܐܘܪܪܐ ܘܙܘܢܪܐ ܘܟܠܝ، ܫܘܬܘܦܐ ܝܢܐ ܓܘ ܬܫܡܫܬܐ. ܐܡܝܢ، ܣܒܒ ܐܢܬ ܝܕܥܬ ܫܡܫܐ ܩܕܡܬܐ ܫܡܫܐ ܕܝܢ ܠܝܬ ܗܘܐ ܠܢ ܗܕܟܐ off service، ܝܥܢܝ ܟܠܝܐ ܝܠܗ ܩܡ ܬܪܥܐ ܠܐ ܝܠܗ ܥܒܕܐ ܚܠܡܬ، ܟܠܝ ܗܘܐ ܠܒܝܡܐ. ܠܒܝܡܐ ܟܠܝ ܗܘܐ. ܒܝܡܐ ܝܠܗ ܡܛܝܐ ܗܘܐ ܗܠ ܦܠܓܐ ܕܥܘܡܪܐ، ܨܝܪ ܗܘܐ ܠܗ ܫܩܩܘܢܐ ܕܩܣܛܪܘܡܐ. ܠܐ ܫܟ. ܠܝܬ ܗܘܐ ܠܢ ܚܕ ܡܢܕܝ ܬܝܒܐ ܝܠܗ ܐܕܝܘܡ ܫܡܫܐ ܠܐ ܥܒܪ ܩܢܟܐ، so ܬܝܒܐ ܝܠܗ ܩܡ ܬܪܥܐ. ܐܠܐ ܗܘ ܫܪܘܟܐ، ܣܒܒ ܐܝܟ ܕܐܡܪܚ ܕܘܠܗ ܒܕܒܩܐ ܒܣܡܐ. ܒܟܠܝܐ ܩܡ ܐܘܢܓܠܝܘܢ، ܒܐܡܪܐ ܫܘܪܝܐ، ܙܘܡܪܐ، ܥܘܢܝܬ̈ܐ ܡܢ ܩܡ ܬܪܥܐ. So ܝܠܗ ܫܘܬܦܘܬܐ ܡܢ ܐܪܥܢܝܐ ܘܫܡܝܢܝܐ ܡܘܕܠܐ. ܬܠܬܐ ܫܟܠ̈ܐ. So ܗܘ ܦܪܨܘܦܐ ܕܐܡܪ ܠܝܬ ܠܗ ܐܢܢܩܝܘܬܐ ܝܢ ܗܢܐ، ܐܢܐ ܟܐ ܚܫܒܢ ܒܫܡܢ ܐܡܪܢ ܗܘ ܦܪܨܘܦܐ ܪܒܐ ܝܠܗ ܒܨܘܪܐ ܡܢ ܒܠܕܘܬܐ ܕܝܘܠܦܢܐ ܕܥܕܬܐ ܘܩܢܘܢܐ ܕܥܕܬܐ. ܘܠܐ ܥܠܗ ܕܡܥܒܪ ܥܕܢܐ ܓܘ ܛܟܣ̈ܐ ܘܪ̈ܝܙܐ ܘܩܢܘܢ̈ܐ ܩܐ ܝܘܬܪܢܐ ܕܓܢܗ. ܣܒܒ ܚܕ ܒܪܢܫܐ ܐܝܡܢ ܕܡܠܦ ܕܪܩܘܒܠ ܩܢܘܢ ܘܦܘܩܕܢܐ، ܒܬ ܦܝܫܐ ܛܠܝܒܬܐ ܡܢܗ. ܘܠܐ ܚܫܒ ܗܘ ܦܪܨܘܦܐ ܟܠ ܕܝܠܗ، ܐܢ ܫܡܫܐ ܝܠܗ، ܐܢ ܟܗܢܐ ܝܠܗ، ܐܢ ܐܦܣܩܘܦܐ ܝܠܗ، ܟܠ ܕܝܠܗ، ܠܐ ܚܫܒ ܩܐ ܛܘܦܣܐ ܩܕ ܐܡܪ ܐܢܐ ܟܗܢܐ ܝܘܢ، ܐܢܐ ܒܩܕܢ ܦܪܩ ܠܗ. ܠܐ، ܣܒܒ ܐܢ ܗܘ ܟܗܢܐ ܦܩܕ ܕܫܡܫܐ ܠܐ ܠܒܫܝ ܐܘܪܪܐ، ܫܒܘܩ ܡܢ ܕܚܛܝܬܐ ܥܒܕܐ ܝܠܗ ܩܐ ܓܢܗ، ܚܛܝܬܐ ܕܐܢܝ ܦܪ̈ܨܘܦܐ ܙܐ ܒܕܪܝܐ ܝܠܗ ܥܠ ܩܕܠܗ. ܪܒܐ ܕܘܙ ܫܡܫܐ. ܘܠܒܫܬܐ ܐܢܢܩܝܬܐ ܕܗܘܐ ܟܠܝܐ ܚܣܪ ܒܣ ܟܡܐ ܕܝܠܗ ܡܠܟܐ ܬܡܐ، ܕܗܘܐ ܠܒܝܫܐ. ܡܢܝ ܝܠܗ ܐܝܟ ܓܡܥܝܬܐ ܕܥܕ ܓܘ ܐܢܝ empires ܥܬܝܩ̈ܐ ܝܢ ܡܠܟܘ̈ܬܐ ܥܬܝܩ̈ܐ ܕܓܡܥܝ ܗܘܘ، ܐܝܓܗ ܕܡܠܟܐ ܬܒ ܠܗ ܠܒܝܡܐ ܕܝܗ، ܡܢܝ ܝܠܗ ܗܘ ܣܪܒܙ، ܝܥܢܝ ܐܢ ܪܫ ܚܝܠܘ̈ܬܐ ܕܥܒܪ ܟܣ ܡܠܟܐ ܐܠܝܐ، ܟܠܗ ܠܒܫܬܐ ܕܣܪܒܙܘܬܐ ܒܝܗ، ܣܝܦܐ ܠܕܦܢܗ، ܘܡܘܬܒܐ ܣܢܘܪܬܐ ܒܪܝܫܗ، ܟܠܐ ܩܡ ܡܠܟܐ. ܐܝܓܗ ܕܡܠܟܐ ܝܗܒܠ ܠܗ ܦܣܣܐ، ܐܠܐ ܡܨܝ ܫܠܚ ܠܗ ܓܗ ܩܕ ܗܡܙܡ. ܒܬ ܟܡܐ ܕܝܠܗ ܟܠܝܐ ܩܡ ܡܠܟܐ ܓܪܓ ܗܘܐ ܠܒܫܬܐ ܕܣܪܒܙ، ܝܥܢܝ ܗܙܪ ܩܐ ܦܠܫܐ، ܗܙܪ ܩܐ ܟܠ ܦܘܩܕܢܐ ܦܐܫ ܛܠܝܒܐ ܡܢܗ ܕܥܒܕ ܠܗ. ܐܝܟ ܕܡܪܢ ܐܡܝܪܗ ܫܡܫܐ ܐܘܦ ܙܐ ܥܠ ܛܟܣܐ ܕܪܙܐ ܕܠܒܫܬܐ ܕܫܡܫܐ ܕܗܘܪܪܐ ܘܙܘܢܪܐ ܝܠܗ ܐܢܢܩܝܐ، ܠܐ ܝܠܗ ܐܝܟ ܕܚܕܟܡܐ ܡܠܘܦܐ ܝܢܐ. ܡܪܢ ܐܡܝܪܗ ܡܢܝ ܝܠܗ ܪܓܐ ܕܐܬܐ ܡܪܗ ܘܥܒܪ ܠܒܝܬܗ، ܠܐ ܐܡܪ ܩܐ ܕܗܘ ܪܓܐ ܩܘ ܨܘܪ ܚܨܘܟ ܥܒܕ ܠܝ ܚܠܡܬ. ܚܕܟܡܐ ܐܡܪܐ ܠܐ، ܝܠܗ ܚܕ ܡܢܕܝ ܛܘܦܣܐ ܪܘܚܢܝܐ، ܝܠܗ ܚܕ ܡܢܕܝ ܛܘܦܣܐ. ܠܐ، ܠܐ، ܕܘܠܗ ܓܘ ܥܘܢܝܬܐ ܕܚܘܕܪܐ ܙܐ ܒܐܡܪܐ، ܚܙܘܢ ܗܘܘ ܥܝܪ̈ܐ ܟܕ ܐܣܝܪ̈ܐ ܚܨܝܟܘܢ. ܝܥܢܝ ܗܡܫܐ، ܐܚܘܢܐ ܐܘܓܝܢ، ܓܘ ܬܫܥܝܬܐ ܕܥܕܬܐ ܩܕܡܬܐ، ܐܘܦ ܡܫܡܫܢ̈ܐ ܠܒܫܝ ܗܘܘ ܓܠܐ ܕܟܗܢܘܬܐ. ܟܐ ܠܒܫܝ ܗܘܘ. ܕܐܟܝ ܕܐܚܬܘܢ ܐܕܝܘܡ ܠܒܝܫܐ ܝܬܘܢ، ܗܕܟ ܟܐ ܠܒܫܝ ܗܘܘ ܐܘܦ ܡܫܡܫܢ̈ܐ. ܩܡܘ؟ ܣܒܒ ܟܠ ܙܒܢܐ ܗܘܘ ܥܝܪ̈ܐ ܟܕ ܐܣܝܪ̈ܐ ܚܨܝܟܘܢ. ܒܬ ܐܬܐ ܡܪܘܟܘܢ. ܐܠܐ ܕܝܓܘ ܒܣ ܐܪܬܘܕܘܟܣܝܐ ܫܡܫܐ ܕܝܠܗ ܣܝܡܐ، ܠܐ ܦܠܛ ܠܗ ܠܒܝܫܐ ܓܠܐ ܟܘܡܐ ܘܨܠܝܒܐ ܠܩܕܠܐ. ܩܡܘ؟ ܣܒܒ ܐܝܓܗ ܕܝܠܗ ܥܒܘܕܐ ܦܓܪܐ ܘܕܡܐ ܓܘ ܥܘܡܪܐ، ܕܠܐ ܦܐܫ ܚܫܝܒܐ ܥܡ ܥܠܡܝ̈ܐ. So ܩܐ ܒܘܬ ܗܕܟ، ܐܢ ܩܡ ܬܪܥܐ ܘܕܪ ܡܢ ܥܕܬܐ، ܓܪܓ ܗܘܝ ܕܪܓܝܐ ܟܠ ܙܒܢܐ ܙܗܝܪ̈ܐ ܘܐܣܝܪ̈ܐ ܚܨܝܗܝ، ܒܣ ܝܐ ܪܒ ܟܡܐ ܐܝܡܢ ܥܕܢܐ ܕܬܫܡܫܬܐ ܝܠܗ. ܐܡܝܢ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܩܕܡܘܬܐ ܙܘܗܪܐ، ܓܘ ܟܬܒܐ ܩܕܡܘܬܐ ܙܘܗܪܐ ܕܝܢܐ ܓܘ ܐܒܗ̈ܬܐ ܕܝܢܐ ܗܡܙܘܡܐ ܕܐܟܝ ܫܡܫܐ ܓܪܓ ܠܐ ܟܠܐ ܒܢܝܬܐ ܟܪܝܐ، ܗܘܐ ܠܒܝܫܬܐ ܠܚܬܐ، ܟܘܣܝܐ، ܣܒܒ ܒܟܠܝܐ ܩܡ ܗܕܘܪܐ ܕܡܪܝܐ ܘܗܘܐ ܚܨܗ ܐܣܝܪܐ ܘܙܘܢܪܐ ܐܠܗ ܙܐ. ܗܠ ܐܟܐ ܫܡܫܐ ܒܐܬܝܐ ܝܠܗ ܚܘܬܡܐ ܕܗܘ ܦܣܘܩܐ ܩܕܡܝܐ ܡܢ ܚܠܩܬܐ ܕܫܘܐܠܐ ܘܦܘܢܝܐ، ܐܝ ܕܝܠܗ ܕܐܘܪܚܐ ܕܒܗܪܐ. ܗܝܒܝ ܡܢ ܟܠܘܟܘܢ ܡܘܚܒ̈ܐ ܘܚܙܝܢ̈ܐ، ܐܢܝ ܦܘܢܝ̈ܐ ܕܩܡ ܓܘܘܒ ܠܗܘܢ ܫܡܫܐ ܘܡܘܙܝܕ ܠܢ ܐܠܗ ܙܐ، ܕܐܒܗ̈ܬܐ ܡܘ ܝܢܐ ܒܐܡܪܐ ܒܣ ܕܐܢܝ ܦܘܢܝ̈ܐ، ܕܗܘܝ ܩܐ ܚܩܪܐ ܕܦܘܠܚܢܐ ܕܡܪܝܐ ܐܠܗܐ ܓܘ ܥܕܬܐ ܕܝܗ، ܗܘ ܕܝܠܗ ܦܠܚܐ ܗܡܫܐ ܘܗܘܐ ܩܐ ܝܘܬܪܢܐ ܕܒܢܝ̈ ܥܕܬܢ ܐܝܟܐ ܕܝܠܗ، ܘܗܘܐ ܩܐ ܒܢܝܢܐ ܕܕܘܒܪ̈ܐ ܫܦܝܪ̈ܐ ܕܩܠܝܪ̈ܝܩܐ ܐܢܝ ܕܝܢܐ ܨܘܪܬܐ ܘܛܘܦܣܐ ܩܐ ܟܠ ܒܪܢܫܐ ܩܕ ܚܙܐ ܠܗ ܡܫܝܚܐ ܒܝܗ. Especially ܒܢܝ̈ ܥܠܡܐ ܚܙܝ ܒܒܢܝ̈ ܥܕܬܐ ܗܝ ܨܘܪܬܐ ܕܡܪܢ، ܣܒܒ ܐܢܝ ܦܝܫܐ ܝܢܐ ܦܝܫܬܐ ܝܠܗ ܣܘܦܝܬܐ ܒܝܗ ܪܒܐ ܘܪܒܐ ܒܬ ܦܝܫܐ ܛܠܝܒܬܐ ܡܢܗ. ܡܢ ܗܕܟܐ ܘܠܝܬܐ ܝܠܗ ܕܘܒܪ̈ܐ، ܦܘܠܚܢ̈ܐ، ܠܒܫܝܬ̈ܐ، ܐܘܪܚܐ ܕܗܡܙܡܢ̈ܐ ܕܗܘܝ ܫܦܝܪ̈ܐ ܘܠܚܝܡ̈ܐ. ܡܪܢ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ. ܨܠܘ ܒܘܬ ܚܛܪܢ، ܐܚܢܢ ܪ̈ܓܘܬܐ ܒܛܝܠܐ ܘܐܙܠܢ ܬܘܬܒ̈ܐ ܐܒܗ̈ܬܢ. ܐܚܘܢܐ ܡܫܡܫܢܐ ܝܘܣܦ ܢܘܪܘ، ܥܡܘܟܘܢ ܝܗܘܐ ܐܚܘܢܐ ܐܘܓܝܢ ܡܕܢܚܝܐ. ܡܪܢ ܗܘܐ ܥܡܘܟܘܢ ܘܒܪܟ ܠܘܟܘܢ. ܐܡܝܢ. ܐܡܝܢ.